ທຸ ຣະຕະນະຕະຍັດສະ ຂໍນອບນ້ອມແດ່ພະລັດຕະນະໄຕດ້ວຍສຽງເກົ້າ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ທ່ານສາທຸຊົນທຸກຄົນທຸກທ່ານ. ເນື່ອງຈາກວ່າບໍ່ໄດ້ມາໄລຟ໌ສົດສົນທະນາທຳເປັນເວລາດົນແລ້ວເນາະ, ກະມື້ນີ້ຍັງພໍມີເວລາຈະມາຮ່ວມກັນສົນທະນາປາໄສທຳມະ. ທ່ານໃດທີ່ເຂົ້າມາແລ້ວກະຊ່ອຍຄອມເມັນມາໃຫ້ແດ່ວ່າ ສຽງໃຊ້ໄດ້ບໍ່ ສັນຍານດີບໍ່ເນາະ. ດາວ ນະມັດສະການພະອາຈານ ຈະເລີນພອນ ສາທຸເດີ. ເນື່ອງຈາກວ່າມື້ນີ້ກະເປັນມື້ໃກ້ມື້ສຸດທ້າຍຂອງລະດູການຖວາຍຜ້າກະຖິນນະ, ມື້ອື່ນກໍຈະເປັນມື້ສຸດທ້າຍແລ້ວ. ຄັນຢູ່ລາວເຮົາກະມື້ນີ້ເປັນມື້ແຫ່ຜາສາດເຜິ້ງ ກ່ຽວກັບງານນະມັດສະການພະທາດຫຼວງວຽງຈັນເນາະ. ອາດຕະມາເອງກະບໍ່ໄດ້ອອກໄປຈັກເທື່ອ ບຸນທາດຫຼວງນີ້ກໍໄດ້. ຕັ້ງແຕ່ບວດພະມາກະຄິດວ່າໜ້າຈະບໍ່ເຄີຍໄປບຸນທາດຫຼວງເລີຍ. ພໍລະລຶກໄດ້ວ່າເຄີຍໄປທ່ຽວງານບຸນທາດຫຼວງຕັ້ງແຕ່ປະມານປີ 2005 ຫຼື 2006 ສະໄໝທີ່ຍັງຮຽນທະຫານນະ, ຍັງໄປເປັນທະຫານ ກຽມຮຽນນາຍສິບ ສະໄໝນັ້ນ ປະມານ 20 ປີກ່ອນ ກໍບໍ່ໄດ້ໄປທ່ຽວບຸນທາດຫຼວງອີກເລີຍ. ບຸນທາດຫຼວງກໍເປັນປະເພນີທີ່ຄົນລາວຊາວພຸດໄດ້ເຮັດສືບຕໍ່ກັນມາເປັນເວລາດົນນານເນາະ, ກໍຕົງກັບມື້ຂຶ້ນ 15 ຄ່ຳ ເດືອນ 12 ເປັນມື້ສຸດທ້າຍຂອງລະດູການກະຖິນ. ມື້ນີ້ກະມື້ 14 ແລ້ວ, ມື້ອື່ນເປັນມື້ 15. ຢູ່ເດີ່ນພະທາດຫຼວງກໍຈະເຕັມແລ້ວ, ຄູບາອາຈານ ອອກຕົນຍາດໂຍມໄປໃສ່ບາດຄູບາອາຈານເພິ່ນ. ເຄີຍມີຍາດໂຍມຖາມ ອາຈານ ອາຈານບໍ່ມາບິນທະບາດຢູ່ທາດຫຼວງບໍ? ໂອ້ ອາດຕະມາບໍ່ຄ່ອຍມັກຄົນຫຼາຍປານໃດ ກໍເລີຍບໍ່ຄ່ອຍມັກຄົນຫຼາຍປານໃດ. ກໍຈະເລີນພອນເດີ ຍາດໂຍມທ່ານໃດເຂົ້າມາແລ້ວ ກໍຢ່າລືມແຊໄປເປັນທຳມະທານນຳ ແລ້ວກໍທັກທາຍກັນເຂົ້າມາເດີ. ຄອມເມັນເຂົ້າມາເດີວ່າສຽງຊັດເຈນດີບໍ່? ສັນຍານໃຊ້ໄດ້ບໍ່? ມີຄຳຖາມອັນໃດອັນໜຶ່ງທີ່ຄິດວ່າຈະເປັນປະໂຫຍດຕໍ່ຕົນເອງ ຕໍ່ຜູ້ອື່ນ ກະຄອມເມັນມາຮ່ວມກັນສົນທະນາປະໄສໄດ້. ລໍຖ້າເວລາອີກໜ້ອຍໜຶ່ງເນາະ. ຈະເລີນພອນ ພໍ່ອອກເປີ້ນນະ ພໍ່ອອກເປີ້ນ. ພາລຸນີ ແສງທອງ ນ້ອມກາບສາທຸຂ້ານ້ອຍ ຈະເລີນພອນເດີ. ວິໄລຄອນ ຈັນທະລັງສີ ນ້ອມນະມັດສະການພະອາຈານຂ້ານ້ອຍ. ແມ່ອອກນ້ອຍ ຍາດຕິທຳທາງເມືອງປາກລາຍ. ບີ ໄຊຍະເລີດ ກາບສາທຸຂ້ານ້ອຍ ຈະເລີນພອນເດີ. ດາວດວງລຶໄທ ກາບສາທຸຂ້າ ຈະເລີນພອນ. ສາຍເງິນ ແສງມະນີ ກາບສາທຸພະອາຈານ ຈະເລີນພອນ ສາທຸ. ນ້ອຍ ວັນວິໄລ ສຽງຊັດເຈນດີຂ້ານ້ອຍ ສາທຸເດີ. ຟ້າໃສ ຂໍນ້ອມກາບນະມັດສະການພະອາຈານຜູ້ຈະເລີນ ສາທຸ. ພາລຸນີ ແສງທອງ ສຽງຊັດເຈນດີ. ຍາຍນາງ ສີບຸນເຮືອງ ກາບນະມັດສະການພະອາຈານ. ຍາຍນາງນີ້ນານມາແທ້ ມາໄວໆເດີ. ເກີດ ສີໄພວົງ ນ້ອມກາບສາທຸ ຈະເລີນພອນ. ກອງຄຳ ໄຂແກ້ວ ນ້ອມກາບພະອາຈານ ຈະເລີນພອນ ສາທຸ. ກໍລໍຖ້າເວລາອີກໜ້ອຍໜຶ່ງເນາະ, ຜູ້ໃດມີຄຳຖາມກໍສາມາດຄອມເມັນເຂົ້າມາໄດ້ເລີຍເດີ. ພອນເພັດ ກາບສາທຸ ສາທຸ ຈະເລີນພອນ. ທັບ ຕາແກ້ວ ກາບນະມັດສະການພະອາຈານ ໂຍມແມ່ທັບຈາກຝັ່ງໄທເຈົ້າ. ຈະເລີນພອນເນາະ ອະນຸໂມທະນາບຸນດ້ວຍ. ນາງນ້ອຍມະນີ ສາທຸ. ບົວໄຊ ວົງໄຊ ສາທຸ. ພໍ່ເພີນໃຈ ສາທຸເດີ. ນ້ອຍໆ ໂຕພັດ ໄຊຍະເພັດ ກາບນະມັດສະການພະອາຈານ ສາທຸ. ບຸນມີ ພະໄລຈັນ ພະລີຈັນແມ່ນບໍ່? ສຽງຊັດເຈນດີຂ້ານ້ອຍ ຈະເລີນພອນ. ແປ້ງ ແປ້ງຍົງ ນ້ອມກາບນະມັດສະການຂ້າ ສາທຸ. ນິງນິງ ເພັດມີໄຊ ສາທຸ ຂໍໃຫ້ມີຄວາມສຸກເດີ. ພອນເພັດ ສຽງຊັດເຈນດີຂ້ານ້ອຍ ຈະເລີນພອນ. ຍາຍນາງ ສີບຸນເຮືອງ ສຽງຊັດເຈນດີ ຈະເລີນພອນ. ມິມີ ຢາດຝົນ ນ້ອມກາບນະມັດສະການພະອາຈານ ສາທຸ ຈະເລີນພອນເດີ ແມ່ອອກມິມີເນາະ. ດອກເຕີ ຄຳໄພ ຈິດຕະລາດ ນ້ອມກາບນະມັດສະການພະອາຈານແຊມ ສາທຸ ຈະເລີນພອນ. ໂຍມນິດສອນ ພິລາບຸນຄຸ້ມ ນ້ອມກາບນະມັດສະການພະອາຈານ ສຽງຊັດເຈນດີ. ທິວາ ລໍວັນໄຊ ນະມັດສະການພະອາຈານແຊມ. ພະຈື່ບໍ່ວ່າພະອາຈານກັບລູກສິດຫຼາຍອົງແວ່ພັກຢູ່ບ້ານປາກກະດິງ ເປັນເວລາ 3 ວັນ. ອໍ ຈະເລີນພອນ ສາທຸ ສາທຸ. ສາຍຄຳ ແກ້ວຄຳພັນ ນະມັດສະການພະອາຈານ ສາທຸ ອະນຸໂມທະນາບຸນນຳ ສຽງຊັດເຈນດີ. ກອງຄຳ ໄຂແກ້ວ ສຽງຊັດເຈນດີ ຈະເລີນພອນ ສາທຸ ໝົດສູ່ຜູ້ສູ່ຄົນເລີຍທີ່ເຂົ້າມາແລ້ວເນາະ ແລ້ວກໍຢ່າລືມແຊໄປເປັນທຳມະທານ. ມື້ນີ້ພວກເຮົາກໍຈະມາຮ່ວມກັນສົນທະນາປາໄສກັນ. ມາທີ່ຄຳຖາມແລກເລີຍ ເປັນຄຳຖາມທີ່ເປັນຕານ້ອຍໃຈໂຕນີ້ເນາະ. ຄຳຖາມແລກເພິ່ນຖາມມາຈັ່ງໃດ? ລອງຕອບຊ່ວຍກັນເດີ. ໂຍມນິດ ວຽງຈັນ ກາບນະມັດສະການພະອາຈານ ສາທຸ. ຈະເຮັດແນວໃດ ຖ້າເຮົາຢູ່ສະຖານທີ່ທີ່ບໍ່ມີວັດພຸດທະສາສະໜາ ເພື່ອຈະທຳທານໄດ້? ສາທຸ ສາທຸ. ໂອ້ ເນາະ ເພິ່ນບອກວ່າ ຫາກວ່າຢູ່ໃນສະຖານທີ່ທີ່ບໍ່ມີວັດສາສະໜາພຸດເລີຍ ເຮັດແນວໃດທີ່ຈະເຮັດທານໄດ້? ບາງບ່ອນກະໜ້າເສຍດາຍເນາະ, ບາງບ່ອນກໍໄດ້ບໍ່ມີວັດວາສາສະໜາເລີຍ, ແຕ່ກໍມີຄົນຢາກເຮັດທານ, ຢາກຖວາຍທານ, ແຕ່ບາງບ່ອນກໍມີວັດຫຼາຍ, ມີຄູບາອາຈານຫຼາຍ, ກໍຫຼາຍຄົນກໍບໍ່ຢາກໃຫ້ທານ. ອັນນີ້ເພິ່ນຖາມມາວ່າ ຊິເຮັດແນວໃດດີ ເມື່ອຢູ່ໃນວັດ, ຢູ່ໃນສະຖານທີ່ທີ່ບໍ່ມີວັດ ເພື່ອຈະທຳທານ? ໃຫ້ເຮົາທຳຄວາມເຂົ້າໃຈແບບນີ້ວ່າ ກຸສົນມັນມີຫຼາຍແບບເນາະ, ກຸສົນມີຫຼາຍແບບ. ທານກໍເປັນກຸສົນ, ສິນກໍເປັນກຸສົນ, ພາວະນາກໍເປັນກຸສົນ. ສະນັ້ນ ຫາກເຮົາບໍ່ສາມາດໃຫ້ທານໄດ້, ເຮົາກໍພະຍາຍາມຈະເລີນກຸສົນຂັ້ນສິນ, ສະມາທານສິນ, ອະທິຖານອົງປະກອບຂອງອຸໂບສົດ, ໝັ່ນຟັງທຳຢູ່ເລື້ອຍໆ ກໍເປັນບຸນກຸສົນຄືກັນ ແລ້ວກໍເປັນບຸນກຸສົນທີ່ຍິ່ງກວ່າທານອີກ. ແຕ່ຖ້າຫາກວ່າເຮົາບໍ່ມີໂອກາດໄດ້ຄູບາອາຈານເປັນຜູ້ຮັບທານ, ເຮົາກໍຕ້ອງແບ່ງປັນໃຫ້ກັບຜູ້ທີ່ມີສິນ, ເຖິງບໍ່ແມ່ນພະກໍຕາມ. ທານກໍຄືການສະຫຼະ, ການແບ່ງປັນເນາະ, ການໃຫ້ກັບຜູ້ໃດກໍເປັນທານ, ໃຫ້ກັບສັດເດຍລະສານກໍເປັນທານ, ໃຫ້ກັບມະນຸດກໍເປັນທານ, ໃຫ້ກັບພະສົງອົງຄະເຈົ້າ ບຸກຄົນໃດບຸກຄົນໜຶ່ງເປັນທານທັງໝົດ. ຕ່າງກໍແຕ່ວ່າການໃຫ້ທານກັບຜູ້ມີສິນຫຼາຍຂຶ້ນ, ອານິສົງກະຫຼາຍຂຶ້ນຕາມລຳດັບ. ເມື່ອພວກເຮົາບໍ່ມີໂອກາດໃນການທີ່ຈະໄດ້ຖວາຍທານກັບພະເຈົ້າພະສົງ, ເນື່ອງຈາກວ່າບໍ່ມີວັດວາ, ເຮົາກໍແບ່ງປັນໃຫ້ກັບພໍ່ແມ່, ອ້າຍເອື້ອຍນ້ອງ, ເພື່ອນມິດສະຫາຍ, ຄົນຍາກໄຮ້ທັງຫຼາຍ, ເຮົາກໍເຮັດເນາະ. ມື້ໃດໄດ້ໂອກາດ, ໄດ້ເວລາທີ່ເໝາະສົມ, ເຮົາໄດ້ພົບພໍ້ຄູບາອາຈານ, ໄດ້ໄປວັດໄປວາ, ກະໃຫ້ທານຢູ່ວັດຢູ່ວາ. ແຕ່ຫຼາຍໆຄົນ, ໂດຍສະເພາະຄົນທີ່ຢູ່ເມືອງນອກເມືອງນາ, ອັນນີ້ຂໍເວົ້າໄປຮອດຍາດຕິທຳທີ່ຢູ່ຕ່າງປະເທດ. ບາງຄົນນີ້ເນາະ ໄປຢູ່ບ່ອນທີ່ບໍ່ມີເລີຍສາສະໜາພຸດນີ້ນະ. ເຮັດແນວໃດພວກຂ້ານ້ອຍຊິໃຫ້ທານໄດ້? ບາງຄົນເຂົາກະຝາກ. ເມື່ອເຮົາບໍ່ສາມາດເຮັດໄດ້ດ້ວຍຕົນເອງ, ເຂົາກໍຝາກ. ຝາກຍາດໂຍມ, ຝາກເພື່ອນມິດສະຫາຍທີ່ຢູ່ໃກ້ຄຽງກັບວັດນັ້ນແຫຼະເຮັດແທນ. ເນື່ອງຈາກວ່າສະຖານທີ່ທີ່ຕົວເອງຢູ່ນັ້ນບໍ່ສາມາດທີ່ຈະໃຫ້ທານໄດ້ດ້ວຍຕົວເອງ. ກໍຝາກເງິນມາ, ຝາກເຂົ້າ, ຝາກຂອງມາໃຫ້ກັບຍາດຕິທຳ, ໃຫ້ກັບຍາດພີ່ນ້ອງທີ່ຢູ່ໃກ້ວັດ, ທີ່ຢູ່ໃກ້ຄູບາອາຈານ ໄດ້ຖວາຍທານແທນ. ຫຼາຍໆຄົນເຂົາກໍໃຊ້ວິທີການນີ້ເນາະ. ເຮົາຖ້າຫາກຢາກຈະເຮັດຢູ່ໃນສະຖານທີ່ທີ່ເຮົາຢູ່ ແຕ່ບໍ່ມີວັດ, ເຮົາກໍແບ່ງປັນ, ແບ່ງປັນກັບເພື່ອນມິດສະຫາຍ, ແກ່ພໍ່ແກ່ແມ່ເປັນຕົ້ນ. ແຕ່ຖ້າຫາກຢາກໃຫ້ກັບຄູບາອາຈານ, ບໍ່ມີໂອກາດກະສາມາດທີ່ຈະຝາກເພື່ອນມິດສະຫາຍ, ເພື່ອນກັນລະຍານະມິດນັ້ນແຫຼະຊ່ອຍເຮັດເນາະ. ຊຸມື້ນີ້ມັນທັນສະໄໝແມ່ນບໍ່? ທັນສະໄໝແບບໃດ? ທັນສະໄໝກໍຄື ສາມາດໂອນເງິນໃຫ້ກັນໄດ້, ສາມາດຝາກເຂົ້າຂອງໄປຫາກັນໄດ້ ງ່າຍຂຶ້ນແລ້ວປັດຈຸບັນນີ້ເນາະ. ຫາກບໍ່ມີໂອກາດ, ບໍ່ມີເງື່ອນໄຂ, ບໍ່ມີວັດ ກະໃຊ້ວິທີການນີ້ກັນແລ້ວກັນເນາະ. ແຕ່ຖ້າຫາກວ່າເຮົາບໍ່ມີໂອກາດໃນການໃຫ້ທານເລີຍ ກະໃຫ້ຮັກສາສິນ, ພະຍາຍາມຕັ້ງໝັ້ນໃນສິນ ແລ້ວກະຟັງທຳດຸໆ, ໝັ່ນພິຈາລະນາທຳຕ່າງໆໃຫ້ດຸໆເນາະ, ກະໄດ້ກຸສົນຄືກັນເດີ້. ເຮົາຢ່າຄິດແຄ່ວ່າທານເປັນກຸສົນ, ສິນກໍເປັນກຸສົນ, ພາວະນາກໍເປັນກຸສົນຄືກັນ. ການແຜ່ເມດຕາໃຫ້ກັບຄົນອື່ນ, ປາດຖະໜາແຕ່ຄວາມສຸກໃຫ້ເກີດຂຶ້ນກັບຄົນອື່ນ, ເຫັນຄົນອື່ນມີທຸກແລ້ວ ຢາກປັດເປົ່າ, ຢາກຊ່ວຍເຫຼືອເກື້ອກູນ ກໍເປັນບຸນ. ເຫັນຄົນອື່ນໄດ້ດີມີສຸກ ຊື່ນຊົມຍິນດີນຳເຂົາກໍເປັນບຸນ. ບາງຄັ້ງບາງຄາວເປັນກາງວາງເສີຍແດ່, ບໍ່ນ້ອມສຸກ ບໍ່ນ້ອມທຸກເຂົ້າໄປຫາເຂົາ ກໍເປັນບຸນເປັນກຸສົນຄືກັນ. ໂດຍທີ່ສຸດ ນັ່ງນຶກເຖິງຄຸນຂອງພະພຸດທະເຈົ້າ, ນັ່ງນຶກເຖິງຄຸນຂອງພະທຳ, ນັ່ງນຶກເຖິງຄຸນຂອງພະສົງ, ເບິ່ງລົມຫາຍໃຈເຂົ້າອອກ, ລ້ວນແລ້ວແຕ່ເປັນຊື່ຂອງບຸນທັງໝົດ. ບໍ່ໄດ້ແນວໜຶ່ງກໍໃຫ້ເຮົາໄດ້ແນວໜຶ່ງເນາະ. ພູທອນ ເພັດສະລາດ ນ້ອມຂາບສາທຸ. ຄຳໄຂ ກະຖິນຈອນ ກະຖິນໂຈນ ຄືກະຖິນແບບໃດນໍ? ກະຖິນຈອນ ກະຖິນໂຈນ ຄືກະຖິນແບບໃດ? ອັນນີ້ເປັນຊື່ຂອງການເອີ້ນຊື່ໆເນາະ, ເປັນຊື່ຂອງການເອີ້ນກັນຊື່ໆ. ກະຖິນນີ້ນະ ບໍ່ມີມະຫາກະຖິນ, ບໍ່ມີຈຸລະກະຖິນ, ບໍ່ມີກະຖິນຈອນ, ບໍ່ມີກະຖິນໂຈນ, ບໍ່ມີກະຖິນນ້ອຍ, ບໍ່ມີກະຖິນໃຫຍ່, ບໍ່ມີ. ຂຶ້ນຊື່ວ່າກະຖິນກໍຄື ການຖວາຍຜ້າໃຫ້ກັບພະສົງທີ່ຈຳພັນສາໃນອາວາດນັ້ນໆ ຄົບ 3 ເດືອນ. ເຈົ້າຈະໄປເອີ້ນວ່າມະຫາກະຖິນກໍໄດ້, ເຈົ້າຈະໄປເອີ້ນວ່າຈຸລະກະຖິນກໍໄດ້, ເຈົ້າຈະໄປເອີ້ນວ່າກະຖິນຈອນກໍໄດ້, ກະຖິນໂຈນກໍໄດ້, ເຈົ້າຈະໄປເອີ້ນວ່າກະຖິນແລ່ນ, ກະຖິນບໍ່ແລ່ນ, ອັນດຽວກັນໝົດເລີຍ. ຄົນເຮົາອັບປະໂລກກັນຂຶ້ນມາເອງເນາະ, ເອີ້ນຊື່ໃຫ້ມັນພິເສດຂຶ້ນມາເທົ່ານັ້ນເອງ. ເພາະສະນັ້ນເນາະ, ກະຖິນແບບໃດກໍຄືກະຖິນນັ້ນແຫຼະ, ເປັນການຖວາຍຜ້າແກ່ພະສົງນັ້ນແຫຼະເນາະ. ລອຍໆຖວາຍ, ບໍ່ມີການໄປປັກໄວ້ກ່ອນ, ເຂົາກໍເລີຍເອີ້ນວ່າກະຖິນໂຈນໄປຕາມອາການຊື່ໆ. ຄວາມຈິງແລ້ວບໍ່ໄດ້ມີຄວາມຜິດແປກຈາກກະຖິນຢ່າງອື່ນເລີຍ, ໄດ້ອານິສົງເໝືອນກັນໝົດເນາະ. ແປ້ມອິນທອນ ວົງວິໄລທອງ ນ້ອມນະມັດສະການພະອາຈານຈາກສະຫວັນນະເຂດ, ສາທຸ. ສຸດຊະດາ ສີສຸຈັນ ກາບພະອາຈານ, ສາທຸ, ສຽງແຈ້ງດີ, ຈະເລີນພອນເດີ້. ແມ່ພົງ ຈັນທະວົງ ກາບນະມັດສະການພະອາຈານ, ຈະເລີນພອນ, ສາທຸ. ວຽນໄຊ ສຸນທະວົງ ສະບາຍດີພະອາຈານ, ຈະເລີນພອນເດີ້. ນິວັນຄານ ນາງຄານ ວົງສັກດາ ຄົນຮັກ ຫຼື ແຄ່ຄົນເຄີຍຮູ້ຈັກ ນ້ອມກາບສາທຸພະອາຈານ, ຈະເລີນພອນ, ສາທຸ. ແມ່ຈອຍ ປາກເຊ ນະມັດສະການພະອາຈານ, ຈະເລີນພອນ. ແມ່ສຸກິຕາ ສາທຸ ສາທຸ. ນ້ອມກາບນະມັດສະການພະອາຈານຂ້ານ້ອຍ, ຈະເລີນພອນ. ກິມພອນ ສາທຸ, ຊຽງຂວາງສຽງແຈ້ງດີ, ຈະເລີນພອນເດີ້. ໝູນ້ອຍ ປາກລິມ ນ້ອມກາບນະມັດສະການພະອາຈານ. ລັດຊະດາ ສົມລົດມົນຕີ ກາບນະມັດສະການພະຄຸນເຈົ້າ, ຈະເລີນພອນ. ບຸນໃໝ່ ແສງພິມທອງ, ຈິນຕະລາ ທິນສະໝອນ, ສຸກສາຄອນ, ແມ່ປອງ, ນາງມີນາ ໄຊຍະຈັກ, ຍາດຕິທຳທຸກຄົນເລີຍທີ່ເຂົ້າມາແລ້ວ. ມາຕໍ່ອີກຄຳຖາມໜຶ່ງເນາະ, ມາຕໍ່ອີກຄຳຖາມໜຶ່ງ. ເພິ່ນຖາມມາວ່າແບບນີ້, ຟັງຄຳຖາມນຳກັນເດີ້ ແລ້ວກໍຊ່ວຍກັນຕອບ. ນະມັດສະການພະອາຈານ, ຖ້າມີໂອກາດ ຂ້ານ້ອຍຢາກໃຫ້ພະອາຈານອະທິບາຍວິບາກກຳຂອງຄົນທີ່ມີຢູ່ແລ້ວເງິນຄຳ ແຕ່ຂີ້ຖີ່ຕົວເອງ, ຂອງກິນຊິຊື້ກໍເສຍດາຍເງິນ, ເຄື່ອງນຸ່ງຫົ່ມງາມໆກໍບໍ່ຊື້ເສຍດາຍເງິນ, ຈັກຊິແພງໄວ້ໃຫ້ໃຜ? ຕົວຄົນດຽວອີກ, ຂ້ານ້ອຍເຫັນ ຂ້ານ້ອຍເລີຍຢາກຮູ້ ວິບາກກຳຂອງເຂົາສ້າງຫຍັງມາ? ເຂົາຂີ້ຖີ່ບໍ່ໃຫ້ທານບໍ? ຄັນບໍ່ໃຫ້ທານເຂົາກໍຄືເປັນຄົນມີເງິນມີຄຳຢູ່ໃນຊາດນີ້, ແຕ່ເຂົາຂີ້ຖີ່ໃຫ້ເຈົ້າຂອງ. ອັນນີ້ກໍສຳຄັນຢູ່ເດ້ເນາະ. ບາງຄົນກໍລວຍໆ ເພິ່ນວ່າ ມີເງິນມີທອງ ເປັນຄົນຜູ້ຮັ່ງຕັງມີ, ແຕ່ເປັນຫຍັງຄືວ່າຂີ້ຖີ່ເອົາແທ້ເອົາວ່າ? ຂອງດີໆກໍບໍ່ຊື້ກິນ, ເສື້ອຜ້າອາພອນດີໆກໍບໍ່ຊື້ນຸ່ງ, ລົດຄັນງາມໆກໍບໍ່ຊື້ຂີ່, ເຄື່ອງໃຊ້ໄມ້ສອຍດີໆກໍບໍ່ຍອມໃຊ້ສອຍ, ທັງໆທີ່ມີເງິນມີທອງ ເປັນຫຍັງນໍ? ພະພຸດທະເຈົ້າເຄີຍຕັດໄວ້ແບບນີ້ເດ້ເນາະ, ບຸກຄົນໃດກໍຕາມ ໃຫ້ທານ ໃຫ້ທານແລ້ວບໍ່ເສຍດາຍໃນພາຍຫຼັງ. ເຂົາຈະໄປເກີດໃນທີ່ໃດກໍຕາມ, ເມື່ອທານນັ້ນສົ່ງຜົນ, ເຂົາຈະເປັນຜູ້ຮັ່ງຕັງມີ, ມີໂພຄະສົມບັດຫຼາຍ ແລະ ເຂົາຈະຍິນດີໃນການບໍລິໂພກກາມະຄຸນຍິ່ງໆຂຶ້ນໄປພ້ອມ. ຜູ້ໃດກໍຕາມໃຫ້ທານແລ້ວບໍ່ເສຍດາຍໃນພາຍຫຼັງ, ບໍ່ເດືອດເນື້ອ ບໍ່ຮ້ອນໃຈ, ຂ້ອຍໄດ້ໃຫ້ໄປແລ້ວ, ສຳເລັດໄປແລ້ວ, ກຸສົນຂ້ອຍສຳເລັດໄປແລ້ວ, ໄປເກີດໃນທີ່ໃດໆກໍຕາມ, ຈະເປັນຄົນ ເປັນຜູ້ຮັ່ງຕັງມີ, ມີໂພຄະສົມບັດຫຼາຍພ້ອມ, ຍິນດີໃນການບໍລິໂພກໃຊ້ສອຍໂພຄະສົມບັດໃຫ້ຍິ່ງໆຂຶ້ນໄປພ້ອມ. ຕົງກັນຂ້າມບາດນີ້, ຜູ້ໃດກໍຕາມໃຫ້ທານແລ້ວເສຍດາຍໃນພາຍຫຼັງ, ເຂົາໄປເກີດໃນທີ່ໃດກໍຕາມ, ຈະເປັນຄົນມັ່ງຄັ່ງລ່ຳລວຍ, ມີໂພຄະສົມບັດຫຼາຍ, ແຕ່ເຂົາຈະບໍ່ຍິນດີໃນການໃຊ້ສອຍເສື້ອຜ້າອາພອນດີໆ, ບໍ່ຍິນດີໃນການບໍລິໂພກເຂົ້າປາອາຫານທີ່ດີໆ, ບໍ່ຍິນດີໃນການໃຊ້ສອຍລົດລາງພາຫະນະທີ່ດີໆ, ບໍ່ຍິນດີໃນການບໍລິໂພກກາມະຄຸນໃຫ້ດີໆຍິ່ງໆຂຶ້ນໄປ. ຍ້ອນຫຍັງ? ຍ້ອນການໃຫ້ທານແລ້ວເສຍດາຍໃນພາຍຫຼັງ. ໃນສະໄໝພຸດທະການເຄີຍມີເສດຖີຄົນໜຶ່ງ. ເສດຖີຄົນນີ້ນີ້ລວຍໆ, ມີຊັບສົມບັດເປັນໂກດນະ, ແຕ່ວ່າບໍ່ມີລູກບໍ່ມີເຕົ້າເລີຍ, ສຸດທ້າຍລະຕາຍ. ພະເຈົ້າປະເສນທີ່ໂກສົນກະນຳກອງທະຫານລາຊະບຸລຸດອອກໄປຄົ້ນເອົາຊັບສົມບັດກັບມາເຂົ້າຄັງຫຼວງ. ພໍກັບເຂົ້າຄັງຫຼວງແລ້ວກໍໄປເຝົ້າພະພຸດທະເຈົ້າ. ພະພຸດທະເຈົ້າກໍຖາມ ໄປໃສມາແຕ່ໃສຈັ່ງໃດ? ພະເຈົ້າປະເສນກໍຂາບທູນໃຫ້ຟັງວ່າ ຂ້າແຕ່ພະອົງຜູ້ຈະເລີນ, ເສດຖີໃນເມືອງນີ້ຂ້ານ້ອຍເປັນຄົນມັ່ງຄັ່ງລ່ຳລວຍຫຼາຍ, ມີຊັບສົມບັດເປັນໂກດ, ແຕ່ວ່າຕາຍແລ້ວຂ້ານ້ອຍ, ລູກເຕົ້າກໍບໍ່ມີ, ຂ້ານ້ອຍກໍເລີຍຮິບເງິນເຂົ້າຄັງຫຼວງໝົດ. ແຕ່ວ່າເສດຖີຄົນນີ້ມັ່ງຄັ່ງລ່ຳລວຍ, ແຕ່ບໍ່ຍິນດີໃນການບໍລິໂພກເຂົ້າປາອາຫານດີໆ, ບໍ່ຍິນດີໃນການໃຊ້ສອຍຈີວອນທີ່ດີໆ, ບໍ່ຍິນດີໃນການໃຊ້ສອຍລົດລາງພາຫະນະ, ບໍ່ຍິນດີໃນການໃຊ້ສອຍຄັນຮົ່ມເປັນຕົ້ນທີ່ດີໆເລີຍ. ພະພຸດທະເຈົ້າກໍເລີຍບອກວ່າ ຖືກແລ້ວ ມະຫາບໍພິດເອີຍ, ເລື່ອງເຄີຍມີມາແລ້ວ, ເສດຖີຄົນນີ້ນີ້ນະ ໃນອະດີດຕະຊາດເຂົາເຄີຍເປັນເສດຖີຢູ່ເມືອງນີ້ແຫຼະ. ເຂົາໄດ້ໃຊ້ຄົນໃຫ້ເອົາອາຫານໃສ່ບາດພະປັດເຈກະພຸດທະເຈົ້າພະນາມວ່າຕະຄະລະສິຂີ, ແຕ່ເຂົາເສຍດາຍໃນພາຍຫຼັງ ແລະ ເຂົາຍັງຂ້າລູກນ້ອຍຄົນດຽວຂອງອ້າຍເຂົາເພາະເຫດແຫ່ງຊັບອີກ. ດ້ວຍໂທດທີ່ເຂົາຂ້າລູກອ້າຍເຂົາຫັ້ນນະ ເຮັດໃຫ້ເຂົາຕົກນະລົກໝົກໄໝ້ຕະຫຼອດຫຼາຍປີ ຫຼາຍຮ້ອຍປີ ຫຼາຍພັນປີ ຫຼາຍແສນປີເປັນອັນມາກ. ເກີດມາເປັນມະນຸດເຈັດຊາດແລ້ວ ເຂົາກະບໍ່ມີລູກບໍ່ມີເຕົ້າ. ອີກຢ່າງໜຶ່ງ, ດ້ວຍອານິສົງທີ່ເຂົາໃຊ້ຄົນໃຫ້ເອົາຂອງໄປໃຫ້ທານແກ່ພະປັດເຈກະພຸດທະເຈົ້ານັ້ນ ເປັນເຫດໃຫ້ເຂົາໄປເກີດໃນສະຫວັນຊັ້ນດາວະດຶງເຈັດຄັ້ງ. ດ້ວຍອານິສົງທີ່ເຫຼືອຢູ່ນັ້ນ ເປັນເຫດໃຫ້ເຂົາມາເກີດເປັນມະນຸດ ເປັນເສດຖີຢູ່ເມືອງສາວັດຖີນີ້ເຈັດຊາດແລ້ວນະ, ແຕ່ເຈັດຊາດນັ້ນກໍບໍ່ມີລູກ ແລະ ບໍ່ຍິນດີໃນການໃຊ້ສອຍໂພຄະສົມບັດໃຫ້ຍິ່ງໆຂຶ້ນໄປ. ຍ້ອນຫຍັງ? ຍ້ອນເຂົາໃຫ້ທານແລ້ວເສຍດາຍໃນພາຍຫຼັງ. ສຸດທ້າຍແລ້ວກະຕົກນະລົກອີກຕ່າງຫາກ, ເສດຖີຄົນນີ້ບໍ່ໃຫ້ທານຕໍ່. ພະພຸດທະເຈົ້າກໍເລີຍບອກວ່າ ມະຫາບໍພິດເອີຍ, ຕອນນີ້ເສດຖີຄົນນີ້ໄໝ້ຢູ່ໃນມະຫາໂລລຸວະນະລົກແລ້ວເດ້, ຕາຍແລ້ວຕົກນະລົກແລ້ວເດ້ ວ່າຊັ້ນ. ເສດຖີຕົກນະລົກ ຍ້ອນຫຍັງ? ລວຍແລ້ວຂີ້ຖີ່. ເປັນຫຍັງຈຶ່ງລວຍ? ໃຫ້ທານມາ. ເປັນຫຍັງເຂົາຈຶ່ງບໍ່ບໍລິໂພກ, ບໍ່ໃຊ້ສອຍຊັບສົມບັດ, ບໍ່ຊື້ຢູ່, ບໍ່ຊື້ກິນ, ບໍ່ລ້ຽງພໍ່, ບໍ່ລ້ຽງແມ່ ເປັນຕົ້ນ? ເພາະເຂົາໃຫ້ທານໃນອະດີດນັ້ນ, ເຂົາໃຫ້ແລ້ວເສຍດາຍໃນພາຍຫຼັງ. ພວກເຮົາກໍລະວັງໄດ໋ເນາະ, ເວລາເຮົາໄປໃຫ້ທານນຳຄູບາອາຈານ, ເກີດວ່າບໍ່ພໍໃຈຄູບາອາຈານແລ້ວກະມັກຕັດທໍ້ຕໍ່ວ່າ ເສຍດາຍ, ຂ້ອຍອຸດສາຊ່ອຍເຫຼືອເກື້ອກູນ, ຂ້ອຍອຸດສາຖວາຍທານ, ຖວາຍນີ້, ຖວາຍນັ້ນ, ເຮັດນີ້ໃຫ້, ເຮັດນັ້ນໃຫ້, ແທ້ຂ້ອຍກໍບໍ່ເຮັດ. ເສຍດາຍໃນພາຍຫຼັງ, ລວຍຢູ່ ແຕ່ຈະບໍ່ຍິນດີໃນການບໍລິໂພກ. ສະນັ້ນເດີ, ຕອບແບບນີ້ວ່າ ເປັນຫຍັງຄືບໍ່ຍິນດີໃນການບໍລິໂພກໃຊ້ສອຍໂພຄະສົມບັດທີ່ມີຢູ່? ເພາະວ່າໃຫ້ທານແລ້ວເສຍດາຍໃນພາຍຫຼັງ, ໃນອະດີດນັ້ນນະ. ອັນນີ້ຕອບໃຫ້ໄປນີ້ເນາະ. ຜູ້ໃດມີຄຳຖາມອັນໃດກໍສາມາດຄອມເມັນເຂົ້າມາສົນທະນາກັນໄດ້ເນາະ. ຢ່າລືມເດີ, ເຂົ້າມາແລ້ວກໍແຊໄປເປັນທຳມະທານນຳເດີ. ບອກກັນມາແດ່ວ່າຟັງຢູ່ບ່ອນໃດ, ສຽງຊັດເຈນດີບໍ່ເນາະ. ມີຄຳຖາມຖາມໄວ້, ຫາກວ່າມື້ນີ້ຕອບບໍ່ທັນ ກໍມື້ໃໝ່ຈະມາຕອບໃຫ້, ມີຕາມໂອກາດທີ່ເໝາະສົມ. ແດນຈຳພອນ ກຸຫຼາບ ນ້ອມກາບສາທຸ ສາທຸຂ້ານ້ອຍພະອາຈານ ຈະເລີນພອນເດີ. ແສງມະນີ ສ ວົງໄຊ ຈະເລີນພອນ. ເຜືອ ເຄີຍຍາບໍ່ໄດ້ມາຟັງທຳນຳຍາແຕ່ດົນແລ້ວ. ໂອ້ ອາຈານກໍບໍ່ໄດ້ມາດົນແລ້ວຄືກັນເນາະ. ມີຄຳຖາມຜູ້ໃດເນາະນີ້ນະ? ຕອດ ແມ່ນບໍ່ນີ້? ຕອດເນເນບໍ່? ອາດຕະມາອ່ານພາສາອັງກິດບໍ່ໄດ້ ຕ້ອງຂໍອະໄພເດີ. ກາບນະມັດສະການພະອາຈານ ຂ້ານ້ອຍຂໍອະນຸຍາດຖາມແດ່ ແມ່ອອກສັກເຄກາເມໄດ້ບໍ່ຂ້ານ້ອຍ? ແມ່ອອກສັກເຄກາເມໄດ້ບໍ່? ຄວາມໝາຍຂອງສັກເຄກາເມຄືຫຍັງ? ສັກເຄກາເມ ຈະຮູເປ ກິລິສິຂະລະຕະເຕ ຈັນຕະລິກເຂ ວິມາເນ ເປັນຕົ້ນ. ເປັນການເຊື້ອເຊີນໃຫ້ເທວະດາທັງຫຼາຍ ທີ່ຢູ່ໃນສະຫວັນຊັ້ນຟ້າກໍຕາມ, ຢູ່ອາກາດກາງຮາວກໍຕາມ, ຢູ່ເກາະຢູ່ດອນເປັນຕົ້ນກໍຕາມ, ໃຫ້ມາຟັງທຳ. ຖາມວ່າ ພະເຮັດຈັ່ງໄດ້ບໍ່? ໂຍມເຮັດບໍ່ໄດ້ບໍ່? ບໍ່ກ່ຽວ, ຜູ້ໃດກໍຕາມ. ການສັກເຄຄືການເຊື້ອເຊີນພວກເທວະດາທັງຫຼາຍ ໃຫ້ມາຮ່ວມກັນຟັງທຳ, ໃຫ້ມາຮ່ວມກັນຖວາຍທານຮັກສາສິນເປັນຕົ້ນ. ສະນັ້ນ ຈະຜູ້ໃດສັກເຄເທວະດາໄດ້ໝົດ. ເຮົາເອີ້ນວ່າສັກເຄເທວະດາ, ແຕ່ຄວາມໝາຍກໍຄືເຊື້ອເຊີນໃຫ້ພວກເທວະດາທັງຫຼາຍມາຮ່ວມຈະເລີນບຸນກຸສົນນຳເຮົາ ໄດ້ໝົດເລີຍ, ຜູ້ໃດເຮັດກໍໄດ້ເດີ. ໄມສີ ທ້າວຈັນ, ໝູນ້ອຍປາກລິມ, ທິບດາວັນ. ແມ່ພົມມະນີ ນ້ອມກາບນະມັດສະການພະອາຈານ, ຂ້ານ້ອຍຂໍອະນຸໂມທະນາບຸນນຳເດີຂ້ານ້ອຍ, ຈະເລີນພອນ. ນາເດຍ ໄຊຍະເລີດ ສາທຸ ສາທຸ ອະນຸໂມທະນາບຸນນຳເດີຂ້ານ້ອຍ, ສຽງຊັດເຈນດີຢູ່ຂ້ານ້ອຍ, ສາທຸ. ມາຕໍ່ຄຳຖາມໃໝ່ເນາະ. ກາລະເກດ ອິນດາວົງ. ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່ ຄືຕອນຂ້ານ້ອຍບວດຂາວຢູ່ນຳອາຈານ ໄປງານສຳມະນາ ລະເພິ່ນແຈກປຶ້ມທຳມະໃຫ້ ແລະກະພະສົງສະຫຼະໃຫ້ຂ້ານ້ອຍ, ຕອນນີ້ຂ້ານ້ອຍບໍ່ໄດ້ອ່ານ, ຂ້ານ້ອຍຢາກໃຫ້ເກີດປະໂຫຍດກັບຜູ້ທີ່ຢາກສຶກສາ, ຂ້ານ້ອຍຢາກແຈກໃຫ້ຜູ້ຕ້ອງການເອົາໄປອ່ານໄປສຶກສາ, ມັນສົມຄວນບໍ່ຂ້ານ້ອຍ? ກໍດີແລ້ວເນາະ, ຄັນເຮົາບໍ່ໄດ້ອ່ານ ເຮົາກະແຈກໃຫ້ຜູ້ອື່ນໄປອ່ານ ໃຫ້ເຂົາໄດ້ຄວາມຮູ້ຄວາມເຂົ້າໃຈ, ກໍຊື່ວ່າເຮົາໄດ້ໃຫ້ທຳມະເປັນທານ. ພະພຸດທະເຈົ້າກໍບອກໃຫ້ທຳມະເປັນທານ ຊະນະການໃຫ້ທັງປວງ. ເຖິງແມ້ຕົວເອງນີ້ນະ ບໍ່ໄດ້ເທດເອງ, ບໍ່ໄດ້ເວົ້າທຳມະເອງ, ແຕ່ຈັດໃຫ້ມີການຟັງທຳ, ຈັດໃຫ້ມີການສະແດງທຳ, ຫຼືວ່າໄດ້ໃຫ້ທຳມະໃຫ້ຄົນອື່ນໄດ້ຍິນໄດ້ຟັງທຳ, ໄດ້ອ່ານໄດ້ສຶກສາທຳມະ, ກໍຊື່ວ່າໃຫ້ທຳມະເປັນທານທັງໝົດ. ໄດ້ບຸນຄືກັນເນາະ, ບໍ່ຜິດຫຍັງເດີ, ບໍ່ຜິດຫຍັງ. ຕຸ້ຍ ວັນນິດາ ກາບນະມັດສະການພະອາຈານ, ສາທຸ. ນ້ອຍນ້ອຍ ສາທຸ, ກາບນະມັດສະການພະອາຈານ, ຂ້ານ້ອຍປຶ້ມໃຈໄດ້ຟັງທຳ ອາຈານບັນຍາຍທຳຢູ່ບ້ານແມ່ສຸກິຕາ, ມ່ວນຫຼາຍ, ເສຍດາຍໄດ້ຖາມໜ້ອຍດຽວ. ໂອ້ ຍາດຕິທຳທາງເມືອງເກົ່າຈຳປາສັກເນາະ, ກະຂໍໃຫ້ມີຄວາມສຸກຄວາມຈະເລີນເດີ, ມີຄວາມສຸກກັນທົ່ວໜ້າເດີ. ນ້ອງແຕງໂມ ແມ່ສາລາດ ຍາດຕິທຳທາງເມືອງຫີນບູນ. ໂດຍນ້ອມນະມັດສະການພະອາຈານ, ຂ້ານ້ອຍຟັງທຳພະອາຈານຢູ່ສວນຢາງ, ບໍ່ຢາກມີສັນຍານຂ້ານ້ອຍ. ໂອ້ ຢູ່ສວນຢາງ ເມືອງຫີນບູນພຸ້ນເນາະ, ຂໍໃຫ້ມີຄວາມສຸກເດີ ຍາດຕິທຳທາງເມືອງຫີນບູນເດີ. ຈັນສຸດາ ຈັນທາມີນາວົງ ກາບນະມັດສະການພະອາຈານ, ສາທຸ, ຂ້ານ້ອຍຟັງທຳອາຈານຢູ່ເດີ. ຟັງທຳອາຈານແລ້ວ ຂ້ານ້ອຍປຶ້ມປີຕິໃຈຂຶ້ນຫຼາຍຂ້ານ້ອຍ, ຈະເລີນພອນ, ສາທຸ. ຄຳແສງ ພັນທະວົງ, ຄຳໄມ ຈັນທະມົງຄຸນ, ຈະເລີນພອນ. ກອງປະເສີດ ແພງເສນາ ແພງເສນ ພໍ່ອອກຕັ້ງເນາະ. ນ້ອມກາບນະມັດສະການພະອາຈານ, ຂອບໃຈພະອາຈານທີ່ເມດຕາມາໃຫ້ທຳ ສົນທະນາທຳທີ່ບ້ານຂ້ານ້ອຍ ບ້ານບຶງຂະຫຍອງ ໃນມື້ວັນພະຫັດນີ້, ສາທຸ. ອໍ ຈະເລີນພອນເດີ. ພໍ່ອອກຕັ້ງເພິ່ນນິມົນອາຈານ, ນິມົນຄູບາອາຈານເນາະ, ກະອາຈານເອງນຳນີ້ແຫຼະເນາະ, ໃຫ້ໄປສົນທະນາທຳຢູ່ບ້ານບຶງຂະຫຍອງ ຕອນແລງວັນທີ 6 ເວລາປະມານ 6 ໂມງເນາະ. ຜູ້ໃດຢາກໄປຮ່ວມສົນທະນາທຳຟັງທຳກະສາມາດໄປໄດ້ເດີ ຢູ່ບ້ານບຶງຂະຫຍອງ. ພະສິງຫາ ພັນສະໄໝ ຂໍໂອກາດຖາມແດ່ຂ້ານ້ອຍ ກໍລະນີພະຕ້ອງອາບັດສັງຄາທິເສດສິກແລ້ວ ຊິພົ້ນຈາກອາບັດບໍ່ຂ້ານ້ອຍ? ພະຕ້ອງອາບັດສັງຄາທິເສດສິກແລ້ວ ຈະພົ້ນຈາກອາບັດບໍ່? ອາບັດຂອງພະມີຢູ່ເຈັດກອງເນາະ ປາລາຊິກ, ສັງຄາທິເສດ, ທຸນລັດໄຈ, ປາຈິດຕີ, ປາຕິເທສະນີຍະ, ທຸກກົດ, ທຸບພາສິດ. ປາລາຊິກ ຕ້ອງອາບັດແລ້ວ ຂາດຈາກຄວາມເປັນພະເລີຍ, ຈະຢູ່ຈະສິກ ມີຄ່າສ່ຳກັນ. ສິກແລ້ວບໍ່ຕ້ອງໄປອະບາຍໄດ້, ເຮັດບຸນແລ້ວໄປສະຫວັນໄດ້, ຄັນບໍ່ສິກໄປນະລົກແນ່ນອນ. ສັງຄາທິເສດ ເປັນຕົ້ນໄປ, ຫາກບໍ່ຊຳລະອາບັດຕາບໃດ ບໍ່ພົ້ນຈາກອະບາຍນະ. ຫາກຊຳລະອາບັດແລ້ວກະບໍ່ຂວາງກັ້ນສະຫວັນນິບພານ. ອາບັດສັງຄາທິເສດນີ້ ຫາກວ່າຕອນເປັນພະຍັງບໍ່ໄດ້ຊຳລະ, ສິກອອກໄປ ອາບັດຕິດໂຕໄປນຳ. ແຕ່ຖ້າຫາກບໍ່ມາບວດກໍບໍ່ຂວາງກັ້ນອີ່ຫຍັງ. ຫາກກັບມາບວດອີກຮອບໜຶ່ງ ຕ້ອງມາຢູ່ປະລິວາດ ຂໍມານັດອັບພານໃຫ້ຮຽບຮ້ອຍ. ຫາກວ່າເຈົ້າສິກໄປແລ້ວ ອາບັດມັນກໍລະງັບ, ແຕ່ວ່າເຈົ້າຍັງບໍ່ຊື່ວ່າພົ້ນຈາກອາບັດ. ຫາກເຈົ້າຍັງຢູ່ເປັນເພດຄະລືຫັດ ມັນກໍບໍ່ຂວາງກັ້ນອີ່ຫຍັງ. ແຕ່ຖ້າຫາກເຈົ້າກັບມາບວດເປັນພະອີກ, ເຈົ້າຕ້ອງກະທຳຄືນອາບັດສັງຄາທິເສດຂໍ້ນັ້ນໆ. ຢ່າງເຊັ່ນວ່າ ເຈົ້າຈົງໃຈປ່ອຍນ້ຳອະສຸຈິ ຫຼື ເຈົ້າຈົງໃຈຈັບຕ້ອງກາຍຜູ້ຍິງ, ເຈົ້າໄປເວົ້າກ່ຽວລວງລາມປາມຜູ້ຍິງ, ລວນລາມຜູ້ຍິງ ຈັ່ງຊີ້ເປັນຕົ້ນ, ເປັນອາບັດສັງຄາທິເສດເນາະ. ຫາກເຈົ້າຍັງຢູ່ເປັນພະ, ຍັງບໍ່ແກ້ໄຂ, ຕາຍຕົກນະລົກເຂົ້າເຖິງອະບາຍ. ຫາກແກ້ໄຂແລ້ວບໍ່ຂວາງກັ້ນນະ, ແຕ່ສິກໄປ ອາບັດລະງັບ, ແຕ່ຍັງບໍ່ຊື່ວ່າພົ້ນຈາກອາບັດ. ມາບວດຕ້ອງແກ້ໄຂ, ແຕ່ຢູ່ເປັນຄະລືຫັດກໍບໍ່ເປັນຫຍັງ. ແຕ່ອາບັດອື່ນ ທຸນລັດໄຈ, ປາຈິດຕີ, ປາຕິເທສະນີຍະ, ທຸກກົດ, ທຸບພາສິດ, ອາບັດຫ້າກອງນີ້ສິກແລ້ວກະຫາຍ, ແຕ່ສັງຄາທິເສດບໍ່ຫາຍເນາະ. ອັນນີ້ຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ຄິງຄຳ ອັດຕະປື ໂດຍ ກາບພະອາຈານ ອັດຕະປື ຈະເລີນພອນ ສາທຸເດີ. ອັດຕະປືມີງານແຫ່ພະໄຕປິດົກ, ມີງານປະຕິບັດທຳຢູ່ວັດລະຍາວໃຕ້ເນາະ, ປະມານວັນທີ 8 ທີ 9 ອາຈານກໍຈະໄດ້ລົງໄປຮ່ວມເນາະ, ອາດຈະມີການສົນທະນາປາໄສທຳມະ ຫຼືວ່າຮ່ວມກັນແຫ່ພະໄຕປິດົກ. ຜູ້ໃດ ຍາດຕິທຳທ່ານໃດ ຢາກໄປຮ່ວມເອົາບຸນນຳກັນ ຢູ່ລະຍາວໃຕ້ເດີ, ກະໄປເອົາບຸນນຳກັນໄດ້ຊ່ວງວັນທີ 8 ທີ 9. ສາຍຄຳ ແກ້ວຄຳພັນ ຂໍໂອກາດຖາມພະອາຈານ, ພະອົງກ່າວວ່າເຈດຕະນາຄືກຳ. ພໍຂ້ານ້ອຍມັກພາວະນາໂດຍອານາປານະສະຕິຕອນແຂງແຮງ, ເມື່ອເພິ່ນໄດ້ໃກ້ຕາຍພັດປ່ວຍໜັກ, ໄດ້ໃສ່ຢາມໍຟິນແກ້ເຈັບ. ເວລານັ້ນເບິ່ງເພິ່ນຄືຂາດສະຕິ, ມັກລະເມີເພ້ອພົບໃນຊັບສິນວັດຖຸສິ່ງຂອງ. ຂໍອະນຸຍາດຖາມວ່າ ຂະນະນັ້ນຈິດເພິ່ນຈະເປັນແນວໃດ? ຈິດນັ້ນກ່າວໄດ້ບໍ່ວ່າປະກອບດ້ວຍເຈດຕະນາ? ຈິດທຸກດວງມີເຈດຕະນາທັງໝົດເລີຍເນາະ, ຕ້ອງເຂົ້າໃຈນຳກັນແບບນີ້. ຈິດທຸກດວງມີເຈດຕະນາທັງໝົດ. ແມ້ແຕ່ຕອນຫຼັບສະໜິດກໍມີເຈດຕະນາ, ແຕ່ເຈດຕະນາຕອນຫຼັບນັ້ນບໍ່ເປັນກຳ. ແມ້ແຕ່ຈິດຂອງພະພຸດທະເຈົ້າ, ຈິດຂອງພະອະລະຫັນ ກໍມີເຈດຕະນາ, ເຈດຕະນາໃນການເວົ້າ, ເຈດຕະນາໃນການຄິດ, ເຈດຕະນາໃນການຍ່າງ, ໃນການຈັບ, ໃນການຫຍິບ ເປັນຕົ້ນ, ມີໝົດເລີຍ, ແຕ່ບໍ່ເປັນກຳ. ເຈດຕະນາທີ່ເປັນກຳຈຶ່ງໝາຍເຖິງເຈດຕະນາຂອງປຸຖຸຊົນ, ເຈດຕະນາຂອງພະເສຂະ, ໂສດາບັນ, ສະກະທາຄາມີ, ອະນາຄາມີນີ້, ເຈດຕະນາຂອງບຸກຄົນນີ້ທີ່ດຳເນີນໄປຢູ່ ທີ່ບໍ່ແມ່ນຕອນຫຼັບ, ທີ່ເຫຼືອເປັນກຳທັງໝົດເລີຍ. ສະນັ້ນ ເຈດຕະນາໃນບຸນ, ເຈດຕະນາໃນບາບນັ້ນແຫຼະເອີ້ນວ່າກຳ. ທຸກເວລາເລີຍຕ້ອງມີເຈດຕະນາ. ຫາກເຮົາຮູ້ເມື່ອຢູ່, ເຮົາບໍ່ໄດ້ຫຼັບສະໜິດ, ເຮົາຊື່ວ່າມີເຈດຕະນາເນາະ, ບໍ່ເປັນບຸນກໍເປັນບາບນະ, ບໍ່ເປັນບຸນກໍເປັນບາບ. ຕອນທີ່ລະເມີໄປຫັ້ນນະ, ຫາກລະເມີໄປແບບຂາດສະຕິ, ຕອນນັ້ນກໍເອີ້ນວ່າອະກຸສົນກຳຄອບງຳ, ຄວາມຟຸ້ງຊ່ານ, ຄວາມລຳຄານໃຈ, ຂາດສະຕິສຳປະຊັນຍະ, ລະເມີໄປ ເປັນອະກຸສົນກຳ. ຕົງກັນຂ້າມບາດນີ້, ບາງຄົນນີ້ນະ ລະລຶກໄປເຖິງ ສິ່ງທີ່ດີ. ບາງເທື່ອເຮົາບໍ່ເຫັນນຳເຂົາດອກ ໄອ້ສິ່ງທີ່ດີນັ້ນນະ. ຢ່າງເຊັ່ນ ທຳມິກະອຸບາສົກ. ທຳມິກະອຸບາສົກນີ້ມັກຟັງທຳຫຼາຍ ມັກປະຕິບັດທຳຫຼາຍ. ຕອນໃກ້ຕາຍ ເທວະດາຈາກຫົກຊັ້ນ ນັ່ງລາຊະລົດມາ ມາເອີ້ນວ່າ ໄປຢູ່ນຳພວກຂ້ອຍ ໄປຢູ່ນຳພວກຂ້ອຍ. ທຳມິກະອຸບາສົກເຫັນຜູ້ດຽວ ລູກເຕົ້າທີ່ມາເຝົ້າຫັ້ນບໍ່ເຫັນ ເວລາໃກ້ຕາຍນັ້ນນະ. ທຳມິກະອຸບາສົກກໍບອກວ່າ ພໍກ່ອນ ພໍກ່ອນ ຂ້ອຍກຳລັງຟັງທຳ ຄູບາອາຈານກຳລັງເທດ. ແຕ່ວ່າຄົນຜູ້ເປັນມະນຸດໃນຂະນະນັ້ນ ລູກເຕົ້າລາວ ຄູບາອາຈານທີ່ໄປເທດໃຫ້ລາວຟັງ ກໍບໍ່ເຫັນເທວະດານຳລາວ. ໃນແບບນີ້ນີ້ນະ ລາວມີສະຕິ ມີສຳປະຊັນຍະ ແລະ ເວົ້າກັບພວກເທວະດາກໍມີ ແຕ່ພວກເຮົາບໍ່ເຫັນໄດ້. ແຕ່ໂດຍສ່ວນຫຼາຍແລ້ວ ໃຫ້ການລະເມີນີ້ກໍຄືຂາດສະຕິ ບໍ່ມີສະຕິນັ້ນເອງເນາະ. ເພາະສະນັ້ນເນາະ ຕອບໄດ້ວ່າຕອນລະເມີ ຕອນເຫຼີນັ້ນກະມີເຈດຕະນາ ແຕ່ເປັນເຈດຕະນາທີ່ເປັນອະກຸສົນໄປເດີ. ຕອບໃຫ້ແບບນີ້ເດີ. ຈັນສະໝອນ ພອນປະດິດ ນ້ອມກາບນະມັດສະການພະອາຈານ ສາທຸ ຍາດຕິທຳທາງເມືອງປາກລາຍເນາະ. ນ້ອຍ ຖາວອນ ນ້ອມກາບນະມັດສະການພະອາຈານ ຈະເລີນພອນເດີ. ທິວາ ລໍວັນໄຊ ຂ້ານ້ອຍຂໍຖາມເດີພະອາຈານແຊມ, ມີນັກຮຽນຝາກຖາມວ່າ ການທີ່ເຮົາຈະຕອບແທນບຸນຄຸນພໍ່ແມ່ຄວນເຮັດແນວໃດ ແລະ ພະພຸດທະເຈົ້າເກີດເມື່ອວັນທີ ເດືອນ ປີ ແລະ ປະລິນິບພານວັນທີ ເດືອນໃດ ຂຶ້ນຈັກຄ່ຳຂ້ານ້ອຍ? ການຕອບແທນບຸນຄຸນພໍ່ແມ່ກັບວັນເກີດພະພຸດທະເຈົ້າເນາະ. ການຕອບແທນບຸນຄຸນພໍ່ແມ່ມີຢູ່ສອງລັກສະນະເນາະ. ໜຶ່ງ ຕອບແທນທາງກາຍ, ສອງ ຕອບແທນທາງໃຈ. ຕອບແທນທາງກາຍຄືແນວໃດລະ? ລ້ຽງດູປູເສື່ອເພິ່ນ, ລ້ຽງດູປູເສື່ອເພິ່ນ, ດູແລເພິ່ນ, ນວດເຟັ້ນ, ຫາເຂົ້ານ້ຳຊ້ຳປາມາອຸປະຖຳອຸປະຖາກເພິ່ນ. ອັນນີ້ເອີ້ນວ່າລ້ຽງດູທາງກາຍ. ສ່ວນລ້ຽງດູທາງໃຈກໍຄືເຮັດໃຫ້ເພິ່ນໃຈດີ. ພະພຸດທະເຈົ້າບອກວ່າ ການລ້ຽງດູປູເສື່ອພໍ່ແມ່ເປັນສິລິມົງຄຸນອັນສູງສຸດ, ມາຕາປິຕຸອຸປັດຖານັງ ເອຕະມັງຄະລະມຸດຕະມັງ. ຖືວ່າເປັນສິລິມົງຄຸນແກ່ລູກແລ້ວ. ແຕ່ເຖິງແມ່ນວ່າຈະຊື່ວ່າເປັນການຕອບແທນບຸນຄຸນ, ແຕ່ພໍ່ແມ່ຜູ້ທີ່ຍັງບໍ່ສາມາດຈະເລີນກຸສົນໄດ້ ກໍຍັງມີໂອກາດເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ພະພຸດທະເຈົ້າໄດ້ຕັດໄວ້ແບບນີ້ວ່າ, ພິກຂຸທັງຫຼາຍ, ມີບຸລຸດຄົນໜຶ່ງມີອາຍຸຢູ່ 100 ປີ, ເອົາແມ່ຂຶ້ນເທິງບ່າຊ້າຍ, ເອົາພໍ່ຂຶ້ນເທິງບ່າຂວາ, ໃຫ້ຢູ່ໃຫ້ກິນ, ໃຫ້ຖ່າຍອຸດຈາລະປັດສະວະ, ໃຫ້ຢູ່ເທິງບ່ານີ້ຕະຫຼອດ 100 ປີ, ເຂົາກໍຍັງບໍ່ຊື່ວ່າຕອບແທນພໍ່ແມ່ໄດ້ແລ້ວຢ່າງແທ້ຈິງ. ອີກຢ່າງໜຶ່ງ, ເຂົາແຕ່ງຕັ້ງ, ເຂົາສະຖາປະນາພໍ່ແມ່ໃຫ້ຕັ້ງຢູ່ໃນຄວາມເປັນໃຫຍ່ໃນແຜ່ນດິນທັງສິ້ນ, ມີມະຫາສະໝຸດເປັນຂອບເຂດ, ມີລັດຕະນະເຈັດປະການຫຼວງຫຼາຍພາຍມາກ, ໃຫ້ພໍ່ແມ່ເປັນກະສັດຜູ້ຄອບຄອງແວ່ນແຄວ້ນທັງໝົດເລີຍ, ກໍຍັງບໍ່ຊື່ວ່າຕອບແທນບຸນຄຸນພໍ່ແມ່ໄດ້ແລ້ວຢ່າງແທ້ຈິງ. ສະຫຼຸບງ່າຍໆກໍຄື ເຈົ້າລ້ຽງດູປູເສື່ອພໍ່ແມ່ດີປານໃດ, ເອົາອົກເອົາໃຈເຂົາດີປານໃດ, ແຕ່ງຕັ້ງເຂົາໃຫ້ເປັນໃຫຍ່ເປັນທ້າວພະຍາມະຫາກະສັດ ກະຍັງບໍ່ຊື່ວ່າຕອບແທນເຂົາຢ່າງແທ້ຈິງ. ເພາະເຫດໃດ? ເພາະວ່າເຈົ້າຕອບແທນເຂົາແບບນັ້ນ, ເຖິງເຂົາຈະສະໜຸກສຸກສະບາຍ, ມີຍົດຖາບັນດາສັກ, ມີເງິນມີທອງ, ຫາກເຂົາຍັງເຮັດຊົ່ວ, ເຂົາຍັງເວົ້າຊົ່ວ, ເຂົາຍັງຄິດຊົ່ວຢູ່, ຫຼັງຈາກແຕກກາຍທຳລາຍແລ້ວ, ເຂົາກໍຈະເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກໄດ້. ບໍ່ຄຸ້ມ. ພະພຸດທະອົງໄດ້ຕັດວ່າ, ພິກຂຸທັງຫຼາຍ, ແຕ່ຖ້າຫາກວ່າບຸກຄົນໃດກໍຕາມ ເຮັດພໍ່ແມ່ທີ່ຍັງບໍ່ມີສັດທາໃຫ້ເຂົາມີສັດທາ, ເຮັດພໍ່ແມ່ທີ່ຍັງບໍ່ມີສິນໃຫ້ເຂົາມີສິນ, ເຮັດພໍ່ແມ່ທີ່ຍັງບໍ່ມີຈາຄະ, ຍັງຂີ້ຖີ່ ໃຫ້ເຂົາຍິນດີໃນການສະຫຼະ, ໃນການແບ່ງປັນ, ເຮັດພໍ່ແມ່ທີ່ຍັງບໍ່ມີປັນຍາໃຫ້ເຂົາມີສະຕິ, ມີປັນຍາເຂົ້າໃຈໃນກຸສົນ, ໃນອະກຸສົນທັງຫຼາຍ. ນີ້ແຫຼະຊື່ວ່າຕອບແທນພໍ່ແມ່ໄດ້ແລ້ວຢ່າງແທ້ຈິງ. ເຖິງເຈົ້າຈະບໍ່ໄດ້ຫາເງິນມາເຮັດໃຫ້ເຂົາມີຄວາມສຸກກາຍ, ບໍ່ໄດ້ລ້ຽງດູປູເສື່ອເຂົາກໍຈິງ, ແຕ່ເຈົ້າສາມາດເຮັດໃຫ້ເຂົາມີສັດທາ, ມີສີນ, ມີຈາຄະ, ມີປັນຍາໄດ້, ຊື່ວ່າເຂົາມີບຸນເກີດຂຶ້ນໃນໃຈແລ້ວ. ເຂົາສາມາດເຮັດຄຸນງາມຄວາມດີໄດ້, ເວົ້າດີໄດ້, ຄິດດີໄດ້ເອງແລ້ວ. ຫຼັງຈາກແຕກກາຍທຳລາຍແລ້ວ, ເຂົາກໍເຂົ້າເຖິງສຸຄະຕິໂລກສະຫວັນ, ມີສຸຄະຕິເປັນທີ່ໄປໃນເບື້ອງໜ້າ. ທີ່ຍິ່ງໄປກວ່ານັ້ນ, ເປັນປັດໄຈໃຫ້ເຂົາບັນລຸມັກຜົນນິບພານອີກ. ເຈົ້າຈຶ່ງຊື່ວ່າຍອດຂອງລູກຜູ້ກະຕັນຍູ. ອັນນີ້ເອີ້ນວ່າຕອບແທນພໍ່ແມ່ຢ່າງແທ້ຈິງເນາະ. ຕອບແທນທາງກາຍຖືວ່າດີຫຼາຍແລ້ວເດ້, ແຕ່ຕອບແທນທາງໃຈແບບນີ້ດີກວ່ານະ. ແລະທີ່ຖາມມາວ່າພະພຸດທະເຈົ້າເກີດວັນທີເດືອນປີໃດ? ໄອ້ວັນທີເດືອນປີສະໄໝກ່ອນບໍ່ຄັນມີ, ເພິ່ນມີແຕ່ນັບເອົາເລື່ອງຂອງຈັກຄ່ຳເນາະ. ພະຜູ້ມີພະພາກເຈົ້າປະສູດ ຄືເກີດນະ, ເອົາຈຸຕິກ່ອນເນາະ, ເອົາຈຸຕິມາຈາກສະຫວັນຊັ້ນດຸສິດກ່ອນ. ພະພຸດທະເຈົ້າກ່ອນຈະມາອຸບັດໃນໂລກເຮົານີ້ນະ, ໄປເກີດເປັນເທວະດາຢູ່ໃນສະຫວັນຊັ້ນດຸສິດ. ຈຸຕິຈາກສະຫວັນຊັ້ນດຸສິດມາປະຕິສົນທິໃນທ້ອງຂອງພະນາງເຈົ້າສິລິມະຫາມາຍາ ຜູ້ເປັນແມ່ຂອງເພິ່ນ, ມື້ຂຶ້ນ 15 ຄ່ຳ ເດືອນ 8 ຈື່ເດີ, ເຂົາເອີ້ນວ່າວັນອາສາລະຫະບູຊາ. ຜ່ານເວລາໄປ 10 ເດືອນເຕັມ, ປະສູດໃນວັນຂຶ້ນ 15 ຄ່ຳ ເດືອນ 6. ຕັດສະຮູ້ໃນວັນຂຶ້ນ 15 ຄ່ຳ ເດືອນ 6, ຖັດຈາກນັ້ນມາ 35 ປີ ແລະ ຜ່ານນັ້ນໄປອີກ 45 ປີ, ວັນຂຶ້ນ 15 ຄ່ຳ ເດືອນ 6 ນັ້ນແຫຼະ, ພະອົງກະສະເດັດດັບຂັນທະປະລິນິບພານ. ສະຫຼຸບງ່າຍໆກໍຄື ວັນເກີດເປັນມະນຸດ, ວັນຕັດສະຮູ້ເປັນພະພຸດທະເຈົ້າ, ວັນສະເດັດດັບຂັນທະປະລິນິບພານ ຄືວັນຕາຍ, ສາມວັນນີ້ມື້ດຽວກັນ ຄືຂຶ້ນ 15 ຄ່ຳ ເດືອນ 6. ເຮົາມັກເອີ້ນວ່າເດືອນ 6 ເພັງ ຫຼືວັນວິສາຂະບູຊານັ້ນເອງເນາະ. ຕອບໃຫ້ແບບນີ້ເດີ ທີ່ວ່າລໍວັນໄຊເດີ. ຊິນນາມພົງ ນ້ອມກາບນະມັດສະການຄ່ະ. ຈະເລີນພອນ. ສົມດາ ເພັດທະຍາ ນ້ອມນະມັດສະການຂ້ານ້ອຍ, ຂໍໂອກາດຖາມ, ພໍອອກໄປປ່າເຫັນສັດຕາຍ, ແມງຕໍໂຕມັນຕາຍແຕ່ບໍ່ເນົ່າ, ມີຮາກໄມ້ອອກຈາກໂຕແມງຕໍ, ເຮົາຢາກບູຊາແນວໃດ? ມັນເປັນຂໍ້ດີແນວໃດຂ້ານ້ອຍ? ໂອ້ ອັນນີ້ອາດຕະມາບໍ່ເຂົ້າໃຈນຳເລື່ອງນີ້ເດີ. ແມງຕໍໂຕມັນຕາຍ ແມ່ນຫຍັງແມງຕໍ? ແມງຕໍໂຕມັນຕາຍ. ຄັນພຸດ ມີຮາກໄມ້ອອກຈາກແມງຕໍ. ອາຈານບໍ່ເຂົ້າໃຈແມງຕໍເດີ ຕ້ອງຂໍອະໄພ. ຄັນຜູ້ໃດເຂົ້າໃຈກໍສາມາດຕອບຊ່ອຍກັນເດີ. ວຽງໄຊ ສູນທະວົງ, ພະອາຈານໄດ້ມາທາງຫຼັກ 20 ນິມົນເດີ, ຈະຂໍນ້ອມຕ້ອນຮັບຂ້ານ້ອຍ. ຈະເລີນພອນ ສາທຸ. ໜ້າຈະຍັງບໍ່ທັນມີໂອກາດເນາະ ຊ່ວງນີ້ເນາະ. ຫຼ້າ ສີທະວົງຄຳ, ນ້ອມກາບນະມັດສະການພະອາຈານ, ຟັງຈາກແຂວງຫົວພັນ, ສຽງແຈ້ງຊັດເຈນດີຂ້ານ້ອຍ. ຈະເລີນພອນ, ອະນຸໂມທະນາບຸນນຳເດີ. ຍາດຕິທຳທາງຫົວພັນກໍຂໍໃຫ້ມີຄວາມສຸກຄວາມຈະເລີນເນາະ. ສຸພົມ ຄັນທະນູ, ໂຍມພໍ່ເລີດ, ໂຍມພໍ່ໃຫຍ່ເລີດ ທາງສິລິນທອນພຸ້ນແຫຼະເນາະ, ອຸບົນລາຊະທານີ. ກາບນະມັດສະການພະອາຈານຄັບ, ໄປນອນຮັກສາປອດຕິດເຊື້ອຢູ່ໂຮງພະຍາບານສັບພະສິດທິ 2 ອາທິດກັບ 2 ວັນ, ໝໍໃຫ້ກັບມາພັກທີ່ບ້ານ. ວັນນີ້ລໍຜົນການຕິດເຊື້ອທີ່ປອດ ວັນທີ 16 ພຶສຈິກາຍົນ. ວັນນີ້ໄດ້ຮັບຟັງທຳພະອາຈານຄັບ, ສາທຸ. ໂອ້ ພໍ່ໃຫຍ່ເລີດໄມ່ສະບາຍເນາະ. ແບ່ງບຸນທັງໝົດທີ່ອາດຕະມາທຳທັງໝົດເລີຍນະ ໃຫ້ພໍ່ໃຫຍ່ເລີດ ແມ່ໃຫຍ່ດ້ວຍ ຮ່ວມອະນຸໂມທະນາບຸນ. ຂໍໃຫ້ຫາຍປ່ວຍໄວໆນະ, ຂໍໃຫ້ຫາຍປ່ວຍໄວໆ. ຫາຍປ່ວຍແລ້ວກໍຢ່າລືມມາວັດປ່ານາຂາມເດີ. ອຳໄພ ພູວົງສີ, ນ້ອມກາບນະມັດສະການພະອາຈານ, ຈະເລີນພອນ, ສາທຸ. ບົວໄຂ ມະດິນສຸກ, ສາທຸ. ນ້ອຍ ໄຊຍະລາດ, ນ້ອມກາບ ນະມັດສະການອະນຸໂມທະນາບຸນ ຈະເລີນພອນເດີ ແມ່ອອກນ້ອຍ ຍາດຕິທຳທາງເມືອງປາກຊັນ. ຕາທຶ້ມ ລໍວັນໄຊ ນ້ອມກາບນະມັດສະການພະອາຈານ ສາທຸ. ນວນຈັນ ລາຊະວົງ ສາທຸ. ຕູ້ນວນທອງ ສາທຸ. ບຸນຊູ ພູມິນ ສິນລະວັດ ຂໍນ້ອມກາບນະມັດສະການພະອາຈານ ຂໍໂອກາດ ມີຄຳຖາມຄື ດ້ວຍເຫດອັນໃດໜໍ ອຸບາສົກທັງຫຼາຍຈຶ່ງບໍ່ຊອບໃຈໃນທຳວິໄນຂອງພະຕະຖາຄົດເປັນອຸປະນິໄສ? ດ້ວຍເຫດໃດອຸບາສົກຈຶ່ງບໍ່ຊອບໃຈໃນທຳວິໄນຂອງພະຕະຖາຄົດເປັນອຸປະນິໄສ? ໂອ້ຍ ບໍ່ແມ່ນແຕ່ຍາດໂຍມເດີ ບໍ່ແມ່ນແຕ່ອຸບາສົກດອກ ອຸບາສິກາຄືກັນ ພິກຂຸ ພິກຂຸນີ ສິກຂະມານາ ສາມະເນນ ສາມະເນລີຄືກັນ ແມ້ແຕ່ເທວະດາທັງຫຼາຍຄືກັນ ໂດຍສ່ວນຫຼາຍບໍ່ຊອບໃຈໃນທຳວິໄນ. ເປັນຫຍັງຈຶ່ງບໍ່ຊອບໃຈໃນທຳວິໄນ? ເພາະທຳວິໄນຂອງພະພຸດທະເຈົ້າສວນກະແສກິເລດ. ທຳວິໄນຂອງພະພຸດທະເຈົ້ານີ້ສວນກະແສກິເລດ, ແຕ່ພວກເຮົານີ້ນະ ເປັນເໝືອນປາຕາຍ ໄຫຼໄປຕາມກະແສກິເລດ. ເຮົານີ້ຢາກເຮັດຕາມໃຈ, ແຕ່ທຳວິໄນຂອງພະພຸດທະເຈົ້າສວນທາງເຮົາ, ໃຫ້ເຮົາຝືນໃຈ. ສະນັ້ນຄົນທັງຫຼາຍຈຶ່ງບໍ່ຍິນດີ, ບໍ່ຊອບໃຈໃນທຳວິໄນຂອງພະພຸດທະເຈົ້າ. ແລະອີກຢ່າງໜຶ່ງ, ລາຄະ ໂທສະ ໂມຫະໃນໃຈຂອງພວກເຮົາມີກຳລັງຫຼາຍ. ລາຄະ ໂທສະ ໂມຫະນີ້ມັນບົດບັງ ເຮັດໃຫ້ເຮົານີ້ບໍ່ເຫັນປະໂຫຍດໃນທຳຄຳສອນຂອງພະພຸດທະເຈົ້າ. ເມື່ອບໍ່ເຫັນປະໂຫຍດກະບໍ່ຍິນດີໃນທຳວິໄນຂອງພະພຸດທະເຈົ້າ. ອັນນີ້ເປັນທຳມະດາທີ່ສຸດເລີຍ, ເປັນທຳມະດາຫຼາຍ ທີ່ບຸກຄົນບໍ່ເຫັນປະໂຫຍດໃນທຳຄຳສອນຂອງພະພຸດທະເຈົ້າ, ບໍ່ຍິນດີໃນທຳວິໄນຂອງພະພຸດທະເຈົ້າເນາະ. ຕອບງ່າຍໆກໍຄືກິເລດຫຼາຍກວ່າ, ກິເລດມີກຳລັງກວ່າ. ສີນັດ ວິນທອງ ໂດຍ ກາບນະມັດສະການພະອາຈານ ຍາດຕິທຳທາງອັດຕະປືເດີ ໂດຍ ສຽງແຈ້ງດີ. ຈະເລີນພອນເດີ ຍາດຕິທຳທາງອັດຕະປື. ປະມານວັນທີ 9 ທີ 10 ຈະມີການຈະເລີນກຸສົນຢູ່ວັດລະຍາວໃຕ້ເນາະ, ມີການປະຕິບັດທຳ, ມີການແຫ່ພະໄຕປິດົກ, ສົນທະນາທຳ, ຟັງທຳ. ຜູ້ໃດສົນໃຈຢາກມາຮ່ວມຟັງທຳ, ສົນທະນາທຳ ກະໃຫ້ພະຍາຍາມນະ ພາກັນມາເດີ, ໃຫ້ພະຍາຍາມພາກັນມາຮ່ວມກຸສົນນຳກັນ. ແງ່ ສີວົງໄຊ ສາທຸ ສາທຸ. ຂ້ານ້ອຍນ້ອມນະມັດສະການພະອາຈານ, ຈະເລີນພອນ, ສາທຸ. ສະນັ້ນ ສາທຸ, ຮັບຟັງຈາກໄຊຍະບູລີຂ້ານ້ອຍ. ໂອ້ ຈະເລີນພອນ ໂຍມພໍ່ອອກສະນັ້ນເນາະ. ພໍ່ອອກສະນັ້ນເພິ່ນກໍນິມົນໃຫ້ໄປຮ່ວມຈະເລີນກຸສົນ. ອາຈານ ນິມົນເດີຂ້ານ້ອຍ ໄຊຍະບູລີ ຊິຈອງປີ້ຍົນໃຫ້. ປາກົດວ່າຖືກມື້ດຽວກັນກັບລົງອັດຕະປືເນາະ ພໍ່ອອກສະນັ້ນເນາະ, ກໍເລີຍບໍ່ມີໂອກາດໄດ້ໄປຮ່ວມກຸສົນນຳພໍ່ອອກສະນັ້ນ. ເອົາໄວ້ໂອກາດໜ້າ ໜ້າຈະມີໂອກາດຢູ່ດອກເນາະ, ໜ້າຈະມີໂອກາດຢູ່, ກໍຊິພະຍາຍາມຫາເວລາໄປ. ຍາດຕິທຳທາງໄຊຍະບູລີເດີ, ຕ້ອງຂໍອະໄພນຳ, ບໍ່ໄດ້ມີໂອກາດໄປຮ່ວມຊ່ວງທີ່ເພິ່ນສົມໂພດພະ, ບໍ່ມີໂອກາດໄປສົນທະນາທຳນຳ. ນວນ ສິງຫາວົງ ນ້ອມກາບສາທຸ ຈະເລີນພອນ. ແຕ່ ໄຊຍະວົງ ນ້ອມກາບສາທຸອາຈານ ສາທຸ. ອິນທະວັນ ສີສຸລັດເນາະ, ກາບນະມັດສະການພະອາຈານແຊມຂ້ານ້ອຍ ຈະເລີນພອນ. ວຽງໄຊ ສຸນທະວົງ ພະອາຈານ ສູດເຈັດຕຳນານ 12 ຕຳນານ ກະບໍ່ເຮັດໃຫ້ເຈົ້າທີ່ ຫຼື ເທວະດາອາລັກເພິ່ນບໍ່ຮ້ອນ ຫຼື ຢູ່ຍາກບໍ່ຂ້ານ້ອຍ? ສູດເຈັດຕຳນານ 12 ຕຳນານ ກໍໝາຍເຖິງສວດສາທະຍາຍສັນລະເສີນຄຸນພະລັດຕະນະໄຕ, ສາທະຍາຍພະສູດຕ່າງໆ. ອັນນັ້ນເປັນສິ່ງທີ່ດີທີ່ເຮົາຄວນເຮັດ. ເບື້ອງຕົ້ນກຸສົນເກີດຂຶ້ນໃນໃຈຂອງເຮົາ ແລ້ວກະເທວະດາເຂົາກໍມັກຟັງນຳເຮົາອີກຕ່າງຫາກ. ໃຫ້ສວດໂລດ, ໃຫ້ພໍ່ອອກວຽງໄຊນີ້ສວດ ເຊີນເທວະດາມາຮ່ວມຟັງເດີ, ຂ້ອຍຊິສວດສາທະຍາຍໃຫ້ຟັງ. ຄັນເຂົາໄດ້ຟັງນຳເຮົາ, ເຮົາອຸທິດສ່ວນກຸສົນໃຫ້ເຂົາດຸໆ, ສາທະຍາຍທຳໃຫ້ເຂົາຟັງດຸໆ, ເຂົາກໍຮັກກໍແພງເຮົາເນາະ. ອັນນີ້ບໍ່ຕ້ອງຢ້ານດອກເດີ, ໃຫ້ພະຍາຍາມພາກັນເຮັດໂລດ, ບໍ່ເປັນຫຍັງ, ບໍ່ຜິດຫຍັງເດີ. ແມ່ກິ່ງ ຈັນທະວົງ ກາບນະມັດສະການພະອາຈານ ສາທຸ. ວັນໝອກ ເພັງສະຫວັດ ນ້ອມນະມັດສະການພະອາຈານ ແຊເປັນທຳມະທານລະເດີຂ້ານ້ອຍ. ຈະເລີນພອນເດີ ຍາດຕິທຳທາງສະຫວັນນະເຂດເນາະ. ທາງສະຫວັນນະເຂດກໍປະມານວັນທີ 13 ຫາ 15 ນະ ຈະໄດ້ລົງໄປຮ່ວມສົນທະນາທຳທາງເຊໂນເດີ ກັບທາງດົງເຫັນເນາະ. ຄັນຜູ້ໃດມີໂອກາດມີເວລາກໍໄປຮ່ວມກັນຟັງທຳຊ່ວງວັນທີ 13 ຮອດວັນທີ 15. ບົວໄຂ ບົວໄຂມາດິນສຸກ. ນ້ອມກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມແດ່, ການຕີຄ້ອງຕີເພື່ອຫຍັງ? ມີຄວາມໝາຍແນວໃດຂ້ານ້ອຍ? ອັນນີ້ຕ້ອງໄປຖາມຜູ້ຕີວ່າເພິ່ນຕີເພື່ອຫຍັງ, ມີຄວາມໝາຍແນວໃດ? ຄວາມຈິງແລ້ວການຕີຄ້ອງອີ່ຫຍັງຕ່າງໆນີ້ນະ ກະຕາມຄວາມຊອບໃຈຂອງຜູ້ຕີເນາະ, ກໍບໍ່ໄດ້ມີຄວາມໝາຍອີ່ຫຍັງ. ແຕ່ຖ້າຫາກວ່າອະທິບາຍໃຫ້ເຂົ້າກັບທຳມະ, ເພິ່ນກໍສື່ໃຫ້ຮູ້ການບັນລືສຽງທຳ, ເອີ້ນວ່າການບັນລືສຽງທຳເນາະ. ສະໄໝກ່ອນນີ້ນະ ເວລາເພິ່ນສະແດງທຳ ເພິ່ນເອີ້ນວ່າບັນລືສຽງທຳ. ເຮົາກໍເລີຍຢາກຈະໃຫ້ສົມກັບສຽງທຳ ກໍເລີຍຕີຄ້ອງ ເພື່ອສະເຫຼີມສະຫຼອງການສະແດງທຳຂອງຄູບາອາຈານ. ກໍເລີຍມີປະເພນີນິຍົມວ່າ ຄູບາອາຈານສະແດງທຳຈົບລົງກະຕີຄ້ອງ ໃຫ້ສັນຍານແກ່ຄົນທັງຫຼາຍໄດ້ຮ່ວມສາທຸການນຳກັນ. ບາງເທື່ອກໍເປັນການຕີຄ້ອງຮ້ອງເປົ່າໃຫ້ຄົນມາຮ່ວມກັນຟັງນະ. ແຕ່ວ່າປັດຈຸບັນນີ້ບໍ່ຮູ້ສື່ສານກັນແນວໃດເນາະ. ອັນນີ້ກໍແລ້ວແຕ່ຄວາມຊອບໃຈຂອງໃຜຂອງລາວເນາະ ໂຕນີ້ເດີ. ອຶ່ງຫຼວງລາດ ນ້ອມກາບນະມັດສະການພະອາຈານ ສາທຸ. ປີຄຸຍ ກາບນະມັດສະການພະອາຈານເຈົ້າຂ້າ ຈະເລີນພອນເດີ. ບຸນຫຼາຍ ໄຊຍະວົງ ສາທຸ. ແມ່ວິໄລ ຈະເລີນສຸກ ນ້ອມກາບນະມັດສະການພະອາຈານ ສາທຸ. ອະນຸໂມທະນາບຸນນຳ. ດຳດີ ດຳດີ ຂ້ານ້ອຍກາບພະອາຈານ ສຽງແຈ້ງດີ ຂ້ານ້ອຍແຊແລ້ວເດີ ຈະເລີນພອນ ອະນຸໂມທະນາບຸນນຳເດີ ຍາດຕິທຳທຸກຄົນທຸກທ່ານ. ອະມອນ ໄຊເສນາ ຈະເລີນພອນ. ອີກຄຳຖາມໜຶ່ງ ກາລະເກດ ອິນດາວົງ ໂດຍ ຂ້ານ້ອຍຂໍຖາມອີກຂໍ້ໜຶ່ງ ນ້ອງສາວຝາກຖາມ ເພິ່ນວ່າ ເວລາເພິ່ນເມົາ ມັກປ້ອຍດ່າສາບແຊ່ງລູກ. ເພິ່ນຢາກຮູ້ວ່າຄຳສາບແຊ່ງນັ້ນຈະເປັນຈິງບໍ່ ແລະ ມີວິທີແກ້ບໍ່ຂ້ານ້ອຍ? ມັນບໍ່ເປັນໄປຍ້ອນການສາບແຊ່ງຂອງໃຜດອກເນາະ, ບໍ່ເປັນໄປຍ້ອນການສາບແຊ່ງຂອງໃຜ. ສັດໂລກເປັນໄປຕາມກຳ. ພະພຸດທະເຈົ້າບອກວ່າ ກຳມຸນາວັດຕະຕິໂລໂກ, ສັດໂລກຍ່ອມເປັນໄປຕາມກຳ. ບຸກຄົນໃດບຸກຄົນໜຶ່ງຈະປະສົບຄວາມສຸກ ຫຼື ປະສົບຄວາມທຸກ ບໍ່ໄດ້ຢູ່ທີ່ການສາບແຊ່ງຂອງບຸກຄົນອື່ນ, ແຕ່ຢູ່ທີ່ກຳຂອງຕົນເອງທີ່ເຮັດໄວ້ໃນອະດີດ ເປັນປັດໄຈໃຫ້ຕົນເອງໄດ້ປະສົບຄວາມສຸກ ຫຼື ປະສົບຄວາມທຸກ. ສະນັ້ນ ເຈົ້າຈະສາບແຊ່ງລູກເຈົ້າປານໃດກໍຕາມ ຕອນເຈົ້າເມົາຫັ້ນນະ, ລູກເຈົ້າກໍບໍ່ມີຜົນອີ່ຫຍັງ, ບໍ່ມີຜົນອີ່ຫຍັງກັບລູກເຈົ້າ, ແຕ່ວ່າມັນມີຜົນກັບໂຕເຈົ້າເອງ. ມີຜົນຫຍັງກັບໂຕເຈົ້າລະ? ຄຳສາບແຊ່ງນັ້ນເປັນຄຳຫຍາບ, ເປັນຄຳປ້ອຍ, ເປັນຄຳດ່າ, ເປັນຄຳຫຍາບ, ເກີດຈາກຈິດອັນເປັນອະກຸສົນຂອງເຈົ້າ. ເວລາມັນສົ່ງຜົນ, ມັນກໍສົ່ງຜົນໃຫ້ເຈົ້ານັ້ນແຫຼະເປັນທຸກເອງ. ມັນຈະເຮັດໃຫ້ເຈົ້າເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ເກີດມາເປັນມະນຸດກໍຈະໄດ້ຍິນແຕ່ສຽງປ້ອຍສຽງດ່າເປັນປົກກະຕິຢູ່. ເໝືອນກັບທີ່ພະພຸດທະເຈົ້າຕັດໄວ້ໃນສັບພະລະຫຸສະສູດວ່າ, ພິກຂຸທັງຫຼາຍ, ພະລຸສະວາຈາ, ວາຈາຫຍາບຄາຍ ອັນບຸກຄົນຈະເລີນກະທຳໃຫ້ຫຼາຍແລ້ວ, ຍ່ອມເຮັດບຸກຄົນນັ້ນໃຫ້ເຂົ້າເຖິງອະບາຍ, ທຸກຄະຕິ, ວິນິບາດ, ນະລົກ. ໂທດຢ່າງເບົາທີ່ສຸດຂອງພະລຸສະວາຈາ ຄືວາຈາຫຍາບຄາຍ, ຍ່ອມເຮັດບຸກຄົນນັ້ນຜູ້ເຂົ້າເຖິງຄວາມເປັນມະນຸດແລ້ວ ໃຫ້ໄດ້ຍິນແຕ່ຄຳເວົ້າທີ່ສຽດແທງຫູ, ໄດ້ຍິນແຕ່ຄຳເວົ້າທີ່ບໍ່ດີ. ສະຫຼຸບກໍຄືຄວາມສາບແຊ່ງຂອງເຈົ້າມັນເຂົ້າຕົວເອງໝົດ, ມັນບໍ່ໄປຫາລູກ, ມັນເຂົ້າຫາຕົວເອງໝົດ. ແຕ່ວ່າບາງຄັ້ງບາງຄາວເຈົ້າສາບເຈົ້າແຊ່ງເຂົາ, ຖືກຊ່ວງທີ່ອະກຸສົນຂອງເຂົາເອງສົ່ງຜົນ, ເຂົາອາດຈະປະສົບທຸກບາງຢ່າງ, ແຕ່ບໍ່ໄດ້ແມ່ນຍ້ອນເຈົ້າສາບແຊ່ງ, ເປັນຍ້ອນກຳຊົ່ວຂອງເຂົາທີ່ເຂົາເຮັດໄວ້ໃນອະດີດໄດ້ໂອກາດສົ່ງຜົນຊື່ໆເນາະ. ອັນນີ້ຕອບໃຫ້ແບບນີ້ເດີ, ຕອບໃຫ້ແບບນີ້. ບົວວັນ ເສີມມາ ຍາດຕິທຳທາງເມືອງປາກລາຍ. ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບ, ຂ້ານ້ອຍຂໍໂອກາດຖາມພະອາຈານວ່າ ເຮົາຄວນປະພຶດປະຕິບັດແບບໃດ ເວລາຢູ່ນຳຜູ້ເຖົ້າທີ່ມີອາຍຸປະມານ 100 ປີ ແລະ ບໍ່ຄ່ອຍສະບາຍ, ມັກຈົ່ມມັກເວົ້າວ່າຢາກຕາຍຢູ່ ກໍລຳບາກ, ໄປໃສກໍໄປບໍ່ໄດ້, ຕາກໍບໍ່ເຫັນຮຸ່ງ, ຫູກໍບໍ່ໄດ້ຍິນດີ, ລູກເຕົ້າເວົ້າຫຍັງກໍມັກໂກດມັກຄຽດ, ຂໍໃຫ້ພະອາຈານຊ່ວຍແນະນຳດ້ວຍ. ໂອ້ ອັນນີ້ເປັນເລື່ອງຍາກເນາະ. ຄັນເພິ່ນຍັງພໍຮັບຮູ້ໄດ້, ຫູຍັງພໍຟັງໄດ້, ຕາຍັງພໍເຫັນ, ເຮົາກໍຍັງມີໂອກາດ ມີອຸບາຍໃນການເວົ້າສິ່ງທີ່ມ່ວນໆ, ເວົ້າສິ່ງທີ່ຈະເລີນໃຈ, ເວົ້າສິ່ງທີ່ເປັນປະໂຫຍດໃຫ້ເຂົາຟັງໄດ້. ແຕ່ຖ້າຕາກໍບໍ່ເຫັນຮຸ່ງ, ຫູກໍບໍ່ໄດ້ຍິນນີ້ເນາະ, ລຳບາກເຫຼືອເກີນ. ສິ່ງທີ່ຄວນໄດ້ທີ່ສຸດກໍຄືຕົວເຮົາເອງນັ້ນແຫຼະ. ໃຫ້ເຮົາໄດ້ຄວາມສັງເວດໃຈວ່າ ໂອ້ ເນາະ, ເຮົາກະຊິເຖົ້າແບບນີ້, ບໍ່ສາມາດຂ້າມພົ້ນຄວາມເຖົ້າໄປໄດ້. ໃຫ້ເຮົານ້ອມເຂົ້າມາຫາເຮົາວ່າ ຕອນເຮົາເຖົ້າ ເຮົາກໍຈະເປັນແບບນີ້ແຫຼະ, ເຮົາກໍບໍ່ພົ້ນດອກ. ຫຼືເຮົາອາດຈະເຮັງກວ່ານີ້ກໍໄດ້. ເຮົາອາດຈະຫູໜວກ, ເຮົາອາດຈະຕາບອດເໝືອນເພິ່ນນີ້ແຫຼະ ຫຼືເຮັງກວ່າເພິ່ນກໍໄດ້. ໃຫ້ເຮົາບໍ່ປະໝາດ, ໃຫ້ເຮົາເຫັນເຂົາວ່າເຂົາກຳລັງເປັນທຸກ ແລະ ໃຫ້ເຮົາຈະເລີນກະລຸນາ, ຈະເລີນກະລຸນານຳເຂົານະ. ອັນໃດທີ່ເຮົາພໍສື່ສານໃຫ້ເຂົາໄດ້ ເຮົາກະສື່ສານ. ບາງຄົນນີ້ເນາະ ເຂົາບໍ່ໄດ້ຍິນດອກ, ເຫັນກໍບໍ່ເຫັນ, ກະໄດ້ອາໄສລູກເຕົ້ານີ້ແຫຼະ ເອົາມືໄປລູບ ໄປຈັບ ໄປຄຳເຂົາ ໃຫ້ເຂົາຮູ້ສຶກວ່າ ລູກເຕົ້າຍັງຮູ້ສຶກດີກັບເຂົາເນາະ. ໃຫ້ເຂົາມີຄວາມຮູ້ສຶກແບບນັ້ນເກີດຂຶ້ນ, ໃຈເຂົາກໍບໍ່ເສຍຫາຍຫຼາຍ. ໃຈບໍ່ເສຍຫາຍຫຼາຍຫັ້ນນະ, ເຂົາກໍອາດຈະນຶກເຖິງສິ່ງທີ່ດີໆໄດ້ນະ. ໃຫ້ເຮົາເຮັດແບບນັ້ນ. ເຂົາບໍ່ໄດ້ປະໂຫຍດອີ່ຫຍັງຈາກເຮົາກໍຢ່າ, ໃຫ້ເຮົາໄດ້ປະໂຫຍດຈາກເຂົາ. ເຮົາຕ້ອງໄດ້ປະໂຫຍດເດ້ເນາະ, ເພາະປະໂຫຍດຂອງເຂົາ ເຮົາບໍ່ສາມາດເຮັດໃຫ້ໄດ້. ເຊັ່ນດຽວກັນ, ປະໂຫຍດຂອງເຮົາ ເຂົາກໍບໍ່ສາມາດເຮັດໃຫ້ເຮົາໄດ້ຄືກັນ. ເຮົາຈຶ່ງຕ້ອງໄດ້ປະໂຫຍດຈາກເຂົາ. ເຂົາເປັນພໍ່ເປັນແມ່ ເປັນລຸງເປັນປ້າ ເປັນນ້າເປັນອາ, ເຂົາມີບຸນຄຸນຕໍ່ເຮົາ, ເຮົາກໍສະແດງຕອບແທນເຂົາ. ສ່ວນເຂົາຮັບໄດ້ສ່ຳໃດ, ຮູ້ໄດ້ສ່ຳໃດ, ອັນນັ້ນເຮົາບໍ່ສາມາດທີ່ຈະໄປເຮັດອີ່ຫຍັງຢ່າງອື່ນໄດ້. ມີແຕ່ເຮົານີ້ຕ້ອງເຮັດໃຫ້ເກີດຄວາມສັງເວດຂຶ້ນໃຫ້ໄດ້ເນາະ, ອາໄສເຂົາໃຫ້ເຮົາສາມາດຈະເລີນກຸສົນໄດ້ເນາະ. ຕອບໃຫ້ແມ່ອອກບົວວັນແບບນີ້ເດີ. ປ້ານອມ ເມືອນລັນເລີ. ກາບນະມັດສະການຄັບຜົມ ຈາກເບຕົງ. ໂອ້ ຈະເລີນພອນ ສາທຸ ອະນຸໂມທະນາບຸນດ້ວຍເດີ. ນາງແອນ ແກ້ວປະເສີດ ກາບນະມັດສະການພະອາຈານ ສາທຸ. ທິວາລໍວັນໄຊ ພໍດີຂ້ານ້ອຍເກີດວັນວິສາຂະບູຊາ ຄືເດືອນ 6 ເພັງຂຶ້ນ 15 ຄ່ຳ. ໂອ້ ດີແລ້ວ ສາທຸ. ເດືອນ ທຳມະວົງ ກາບນະມັດສະການພະອາຈານແຊມຂ້ານ້ອຍ ຈະເລີນພອນ. ຄຳແກ້ວບັນດິດ ກາບນະມັດສະການພະອາຈານ ສາທຸ. ພະອາທິດ ອະທິປຸນໂຍ ກາບນະມັດສະການພະອາຈານແຊມ ຟັງຢູ່ໄທຊັດເຈນດີຄັບ ສາທຸຄັບ ນະມັດສະການເຊັ່ນດຽວກັນເນາະ. ຊິນນາມພົງ ນ້ອມກາບຂອບພະຄຸນຢ່າງສູງເຈົ້າຂ້າ ສາທຸ ສາທຸ. ວີນາ ຄັດຊະພົງ ນະມັດສະການພະອາຈານ, ໂຍມຂໍຖາມ, ອາຫານທີ່ເຫຼືອຈາກພະฉัນແລ້ວ ໂຍມເອົາມາທານຈະບາບໄໝຄະ? ຕ້ອງຂໍໃຫ້ພະອະນຸຍາດກ່ອນຫຼືໄມ່ເຈົ້າຄະ? ອາຫານທີ່ເຫຼືອຈາກພະສົງ ໂຍມເອົາມາฉัນຈະບາບໄໝ? ອາດຕະມາພູດຢູ່ເປັນປະຈຳວ່າ ບາບຫຼືບຸນ ໄມ່ໄດ້ຢູ່ທີ່ຂອງ, ບາບຫຼືບຸນຢູ່ທີ່ເຈດຕະນາໃນໃຈຂອງເຮົານະ. ບາບຫຼືບຸນຢູ່ທີ່ເຈດຕະນາໃນໃຈຂອງເຮົາ. ຫາກໃຈເຮົາໄມ່ດີ, ຂອງນັ້ນຈະເປັນຂອງໃຜກໍຕາມ, ບາບແນ່ນອນ. ໄປບໍລິໂພກຂອງຂອງໃຜກໍບາບ ຖ້າໃຈໄມ່ດີ. ໂດຍທີ່ສຸດຂອງນັ້ນເຮົາຊື້ມາດ້ວຍຕົນເອງ, ຫາມາດ້ວຍຕົນເອງ, ແຕ່ເຮົາບໍລິໂພກໃນຂະນະທີ່ໃຈມັນໄມ່ດີ, ເຈດຕະນາມັນໄມ່ດີ, ມັນກໍບາບ. ສະນັ້ນໃຫ້ເຮົາຕັດເລື່ອງບາບອອກໄປກ່ຽວກັບເລື່ອງບໍລິໂພກ. ແຕ່ຖ້າຫາກຖາມວ່າ ຫາກຂອງນັ້ນເປັນຂອງສົງທີ່ທ່ານຍັງໄມ່ສະຫຼະ, ເຮົາຈະມີໂທດໄໝ? ອັນນີ້ກໍຕອບໄດ້ວ່າ ຫາກທ່ານຍັງໄມ່ສະຫຼະ, ເຮົາຈະມີໂທດໃນຖານະທີ່ເຮົາໄປບໍລິໂພກຂອງສົງ, ເຮົາຕ້ອງໃຊ້ໜີ້ສົງ. ແຕ່ຖ້າຫາກທ່ານບໍລິໂພກຮຽບຮ້ອຍແລ້ວ, ທ່ານສະຫຼະແລ້ວ, ມັນເຫຼືອຈາກທ່ານແລ້ວ, ເຮົານຳມາບໍລິໂພກ, ເຮົາກໍໄມ່ເປັນໜີ້ສົງ. ແຕ່ຫາກບໍລິໂພກດ້ວຍຄວາມໂລບ, ກໍແນ່ນອນແຫຼະ, ບໍລິໂພກດ້ວຍຄວາມໂລບມັນກໍເປັນອະກຸສົນ. ບໍລິໂພກດ້ວຍຄວາມໂກດ, ບໍລິໂພກດ້ວຍຄວາມຫຼົງ, ມັນກໍເປັນອະກຸສົນ, ຈະເປັນຂອງຂອງໃຜກໍຕາມນະ. ສະນັ້ນເນາະ, ຫາກເປັນຂອງເຫຼືອຈາກພະແລ້ວ, ພະບໍລິໂພກແລ້ວ, ເຫຼືອແລ້ວ, ສະຫຼະແລ້ວ, ເຮົາເອົາມາສັນກໍ ເອົາມາທານກໍໄມ່ຜິດອະໄລນະ, ໄມ່ຜິດອະໄລ. ແຕ່ຕາມມາລະຍາດ, ຫາກເຮົາຂໍທ່ານວ່າ ອາຈານ, ຂອງນີ້ເຫຼືອແລ້ວ, ອາຈານສະຫຼະຫຼືຍັງເຈົ້າຄະ? ໂຍມເອົາໄປໄດ້ຫຼືຍັງ? ຫາກພະທ່ານບອກ ເອົາໄປເລີຍໂຍມ, ເຮົາກໍເອົາໄປບໍລິໂພກໄດ້. ຫຼືບາງຄັ້ງເຖິງເຮົາໄມ່ຕ້ອງຂໍຫຼອກ, ທ່ານບອກວ່າ ພະທ່ານພິຈາລະນາເສັດແລ້ວ, ພວກໂຍມສາມາດນຳໄປບໍລິໂພກໄດ້, ຢ່າງນີ້ກໍໄມ່ມີໂທດແລ້ວເຊັ່ນກັນເນາະ. ຕອບໃຫ້ແບບນີ້ເນາະ. ພະລະດອນ ຈັນດາວົງ, ກາບນະມັດສະການພະອາຈານ, ອະນຸໂມທະນາບຸນນຳເດີຂ້ານ້ອຍ, ສາທຸ. ສຸຊາດາ ພອນປະເສີດ, ສາທຸ ສາທຸ ຈະເລີນພອນ. ເດດ ລຳພູນ, ກາບນະມັດສະການພະອາຈານ, ຂ້ານ້ອຍຂໍຖາມແດ່, ພະຍານາກມາຢູ່ນຳຄົນ ຫຼືມາທຽມຄົນ ມີແທ້ຢູ່ບໍ່ຂ້ານ້ອຍພະອາຈານ? ພະຍານາກມາຢູ່ນຳຄົນ ຫຼືມາທຽມຄົນ ມີແທ້ບໍ່? ພະຍານາກນີ້ຄືຫຍັງ? ພະຍານາກນີ້ຄືງູ, ງູກໍຄືນາກ, ນາກກໍຄືງູ. ແຕ່ວ່າງູນີ້ມີຫຼາຍຕະກູນ, ງູບາງຈຳພວກມີລິດ, ມັນສາມາດທີ່ຈະສິງຄົນໄດ້ຄືກັນເນາະ, ສາມາດສິງຄົນໄດ້. ມາຢູ່ນຳໄດ້ບໍ່? ກໍຕອບວ່າສາມາດເຮັດໄດ້ນະ. ແຕ່ທີ່ເຮົາເຫັນກັນທົ່ວໄປນີ້ ແມ່ນທັງໝົດບໍ່ວ່າທີ່ພະຍານາກມາສິງ? ບໍ່ແນ່. ບາງເທື່ອເຂົາກໍເອີ້ນວ່າ 17 ມົງກຸດ 18 ມົງກຸດກໍມີ. ບາງຄົນນີ້ອາໄສສັດທາຂອງຄົນອື່ນ, ຄົນອື່ນມີສັດທາໃນພະພຸດ ພະທຳ ພະສົງ, ມີສັດທາໃນພະຍານາກ, ກໍອາໄສພະພຸດ ພະທຳ ພະສົງ, ອາໄສພະຍານາກນີ້ແຫຼະໄປຫຼໍ່ເຂົາ ເພື່ອໃຫ້ໄດ້ລາບສັກກາລະຄຳສັນລະເສີນຈາກເຂົາກໍມີ, ເຮັດໃຫ້ເຂົາງົມງາຍກໍມີ. ເພາະວ່າຄົນໂດຍສ່ວນຫຼາຍເປັນຄົນທີ່ມີສັດທາ ແຕ່ບໍ່ຄ່ອຍປະກອບດ້ວຍປັນຍາ. ເມື່ອບໍ່ປະກອບດ້ວຍປັນຍາກະຫຼອກງ່າຍ, ໂດຍສະເພາະຄົນທີ່ມີສິນແດ່ໜ້ອຍໜຶ່ງ, ຄົນທີ່ເປັນພະຊີ້ນະ, ໄປຫຼອກຍາດໂຍມ, ຫຼອກຄົນທີ່ເຂົາບໍ່ມີຄວາມຮູ້, ມັນກໍຫຼອກງ່າຍຂຶ້ນ. ຊຸມື້ກໍນີ້ມີແຕ່ພະນີ້ແຫຼະຫຼອກຍາດໂຍມນີ້ນະ, ຫຼອກໃຫ້ຍາດໂຍມບູຊານີ້ບວງສວງຫັ້ນຢູ່ບໍ່ເລີກບໍ່ແລ້ວ. ບາງທີກໍຫຼອກຊື່ໆເນາະ. ແຕ່ຖາມວ່າພະຍານາກຕົນມີລິດມີບໍ່? ມີ. ສາມາດເຮັດໄດ້ບໍ່ ສິງຄົນ ທຽມຄົນ? ສາມາດເຮັດໄດ້ນະ, ສາມາດເຮັດໄດ້, ແຕ່ບໍ່ແມ່ນທັງໝົດດອກເນາະ. ເປັນຮ້ອຍເປັນພັນກໍຊິມີຢູ່ຜູ້ໜຶ່ງຊີ້ນະ, ທີ່ເຫຼືອກໍແມ່ນທຽມ. ມີຄົນມາຖາມອາດຕະມາວ່າ ນາງທຽມມີບໍ່? ອາດຕະມາກໍຕອບຕາມຕົງວ່າ ນາງທຽມກໍຄືນາງບໍ່ແທ້, ຂອງທຽມກໍຄືຂອງບໍ່ແທ້ນັ້ນແຫຼະ. ດອກຄູນ ແສນຈະເລີນ. ກາບນະມັດສະການພະອາຈານ, ຂ້ານ້ອຍຂໍໂອກາດຖາມ, ຄົນລວຍແຕ່ບໍ່ໃຫ້ທານ, ຄົນຈົນແຕ່ຢາກໃຫ້ທານ, ຖ້າແຕກກາຍທຳລາຍໄປຈະເປັນແນວໃດນໍ? ຄົນລວຍຂີ້ຖີ່ ຕາຍໄປກໍທຸກຫັ້ນແຫຼະເນາະ, ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ, ເກີດມາພົບຊາດຕໍ່ໆໄປໃນພາຍໜ້າກໍຈະເປັນຄົນຍາກຈົນອະນາຖາ, ເຂົ້າປາອາຫານ ຜ້າຜ່ອນທອນສະບາຍຫາໄດ້ຍາກ. ຕົງກັນຂ້າມບາດນີ້ ຄົນທຸກຢູ່ແຕ່ພະຍາຍາມຢາກສະຫຼະຢາກແບ່ງປັນ, ຕາຍໄປແລ້ວກໍເຂົ້າເຖິງສຸຄະຕິໂລກສະຫວັນ ຫາກກຸສົນນັ້ນສົ່ງຜົນ. ເກີດມາໃນພົບຊາດໃດໆກໍຕາມ ຈະເປັນຄົນຜູ້ຮັ່ງຕັ່ງມີ ມີໂພຄະສົມບັດຫຼາຍ, ກໍຕ້ອງຍອມຮັບວ່າເຂົາລວຍໃນປັດຈຸບັນ ຍ້ອນເຂົາໃຫ້ທານມາ. ແຕ່ປັດຈຸບັນເຂົາບໍ່ໃຫ້ທານ ເຂົາກໍຕ້ອງເຂົ້າເຖິງບ່ອນທີ່ທຸກເຊັ່ນດຽວກັນ. ເປັນຫຍັງເຮົາທຸກໃນປັດຈຸບັນນີ້? ເຮົາບໍ່ຍິນດີໃນການໃຫ້ໃນອະດີດ. ປັດຈຸບັນນີ້ເຮົາກັບຍິນດີໃນການໃຫ້, ອະນາຄົດເຮົາກໍຈະບໍ່ທຸກບໍ່ລຳບາກ. ອັນນີ້ມັນກໍສົມຄວນແກ່ເຫດແກ່ຜົນຂອງມັນຢູ່ແບບນີ້ເນາະ. ຕອບໃຫ້ແບບນີ້ເດີ. ຄຳພຽນ, ກາບນະມັດສະການພະອາຈານ, ສາທຸເດີ. ສຸດາວັນ ສ້ອຍສຸວັນ ນ້ອມກາບນະມັດສະການພະອາຈານດ້ວຍຄວາມເຄົາລົບຢ່າງສູງ ກາບສາທຸ ສາທຸ ຈະເລີນພອນ ຂໍໃຫ້ມີຄວາມສຸກຄວາມຈະເລີນເດີ ໂລກໄພໄຂ້ເຈັບກໍຫາຍໄວໆເດີ ແມ່ອອກໜ້ອຍໆເດີ. ແຕນ ບຸນຍຽມ ນ້ອມກາບພະອາຈານດ້ວຍຄວາມເຄົາລົບ ສາທຸ ຈະເລີນພອນ. ສຸມິຕາ ກາບນະມັດສະການພະອາຈານ ສາທຸ. ແມ່ອອກ ບົວວັນ ໂດຍ ສາທຸ ຂອບໃຈພະອາຈານທີ່ເມດຕາຕອບ ສາທຸເດີ. ນາລີ ເພັງພິທັກ ກາບນະມັດສະການພະຄຸນເຈົ້າຂ້ານ້ອຍ ສາທຸ ສາທຸ. ມື້ນີ້ກະໃຊ້ເວລາມາປະມານ 1 ຊົ່ວໂມງ ເພາະວ່າບໍ່ໄດ້ມາໄລຟ໌ສົດດົນ ຮູ້ສຶກກະເພາະຂຶ້ນໜ້ອຍໜຶ່ງມື້ນີ້ເນາະ ຮູ້ສຶກກະເພາະຂຶ້ນໜ້ອຍໜຶ່ງ ກະຄົງຈະບໍ່ໃຊ້ເວລາຫຼາຍ. ຜູ້ໃດຖາມຄຳຖາມໃດເຂົ້າມາແລ້ວ ອາຈານອາດບໍ່ເຫັນ ອາດບໍ່ໄດ້ຕອບໃຫ້ ກໍຕ້ອງຂໍອະໄພເດີ. ຄັນຄຳຕອບທີ່ອາຈານຕອບໄປໃຫ້ຜູ້ໃດທີ່ເພິ່ນຖາມມາແລ້ວ ຕອບໄປອາດຈະຍັງບໍ່ຊັດເຈນ ບໍ່ຖືກໃຈ ກະສາມາດທີ່ຈະຄອມເມັນເຂົ້າມາຖາມໃໝ່ໄດ້ເນາະ. ຫາກວ່າຍາດໂຍມທ່ານໃດມີຄວາມປະສົງຢາກຈະຖາມຄຳຖາມ ກະຄອມເມັນເຂົ້າມາວາງໄວ້ ຫຼື ສົ່ງຂໍ້ຄວາມເຂົ້າໄປໃນກ່ອງຂໍ້ຄວາມຂອງເພຈວັດປ່ານາຂາມ ແອດມິນເພິ່ນກໍຈະໄປນຳເອົາຂໍ້ຄວາມນັ້ນມາ ແລ້ວກະອາຈານຈະມາຕອບໃຫ້ໃນມື້ຕໍ່ໆໄປ ຫາກມີໂອກາດມີເວລາ. ມື້ນີ້ກະຂໍຝາກຍາດໂຍມເດີ ຊ່ອຍກັນແຊໄປເປັນທຳມະທານ. ຢາກໃຫ້ຕອບຄຳຖາມກ່ຽວກັບເລື່ອງຫຍັງ ກະສາມາດສົ່ງເຂົ້າມາໄດ້. ມື້ນີ້ຫາກວ່າອາຈານໃຊ້ຄຳເວົ້າຄຳຈາອັນໃດ ກະທົບກະທັ່ງຈິດໃຈທ່ານຜູ້ໃດຜູ້ໜຶ່ງ ກະຂໍຂະມາລາໂທດມາ ນະ ໂອກາດນີ້ນຳ. ທ່ານທັງຫຼາຍທີ່ເຂົ້າມາຮ່ວມຮັບຟັງ ໄດ້ຈະເລີນກຸສົນອັນໃດໄວ້ດີແລ້ວ ອາຈານກະຂໍອະນຸໂມທະນາສາທຸການໃນກຸສົນທີ່ທ່ານທັງຫຼາຍໄດ້ຈະເລີນແລ້ວ. ອາຈານເອງໄດ້ເຮັດບຸນກຸສົນຢ່າງໃດຢ່າງໜຶ່ງ ຕັ້ງແຕ່ອະດີດຈົນເຖິງປັດຈຸບັນ ກະຂໍແບ່ງບຸນກຸສົນທັງໝົດໃຫ້ທຸກຄົນທຸກທ່ານຈົ່ງມີສ່ວນຮ່ວມ. ຂໍໃຫ້ບຸນກຸສົນທັງໝົດຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ, ປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບ ປະກອບດ້ວຍທຳແລ້ວ ກະຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານຈົ່ງສຳເລັດ, ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.